ܡܘܚܒ̈ܝ، ܫܠܡܐ ܠܘܟܘܢ. ܐܗܐ ܝܠܗ ܚܘܪܙܐ ܕܣܝܥܬܐ ܕܥܘܕܪܢܐ، ܦܐܘܐ ܐܘܡܢܝܐ، ܩܕ ܒܩܪܝܐ ܝܘܚ ܒܝܬ ܢܗܪܝܢ ܝܢ ܡܣܘܦܘܬܡܝܐ. ܒܐܬܝܐ ܝܠܗ ܩܐ ܕܝܘܟܘܢ ܡܢ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܠܐܟܐ ܓܘ ܣܢ ܗܘܙܐ. ܒܛܥܢܚ ܡܢܬܐ ܩܕ ܐܗܐ ܦܪܣܬ ܩܐ ܕܝܢ ܝܗܒܘܢܐ. ܘܗܪ ܒܗܝ ܥܕܢܐ ܒܗܝܒܝ ܝܘܢ ܐܚܬܘܢ ܓܫܩܢ̈ܐ ܡܘܚܒ̈ܐ ܗܘܝܬܘܢ ܥܡܢ ܩܐ ܡܬܚܐ ܕܚܨܐ ܩܕ ܒܬ ܗܡܙܡܚܢ ܒܘܬ ܥܒܘܕܘܝܬ̈ܐ ܘܦܨܘܠܝܬ̈ܐ ܩܕ ܣܝܥܬܐ ܕܡܣܘܦܘܬܡܝܐ ܢܝܬ ܒܫܩܠܐ ܝܠܗ، ܘܩܐ ܕܝܘܟܘܢ ܒܘܫ ܙܘܕܐ ܡܘܕܥܢܘܬܐ ܒܕ ܝܗܒܚܢ ܩܕ ܡܘܕܝ ܡܢܕܝܢ̈ܐ ܓܘܡܐ ܝܢܐ. ܐܝܟ ܒܚܙܝܐ ܝܬܘܢ ܐܕܝܐ ܐܢܐ ܐܝܬܠܝ ܐܪܚܐ ܕܐܝܩܪܐ، ܝܠܗ ܡܝܩܪܐ ܣܪܓܘܢ ܐܠܟܘܪܓܝ، ܩܕ ܠܐ ܝܠܗ ܩܕ ܐܪܚܐ، ܝܠܗ ܚܕ ܡܢ ܥܒܘܕ̈ܐ ܪܒܐ ܫܪܝܪ̈ܐ ܕܣܝܥܬܐ ܕܥܘܕܪܢܐ ܝܠܗ، ܩܕ ܦܪܝܫܐܝܬ ܦܐܘܐ ܕܡܒܘܥܐ ܕܙܘܙ̈ܐ ܝܢ ܢܛܪ ܟܣܦܐ ܕܐܗܐ ܚܘܪܙܐ ܝܠܗ. ܐܝܬܐ ܗܪ ܒܗܝ ܥܕܢܐ ܚܕ ܡܢ ܕܐܢܝ ܥܒܘܕ̈ܐ ܝܠܗ ܩܕ ܚܕܪܝܐ ܥܒܘܕܘܝܬ̈ܐ ܐܝܬܠܗ ܦܪܝܫܐܝܬ ܩܐ ܕܐܗܐ ܚܘܪܙܐ ܕܡܣܘܦܘܬܡܝܐ ܝܢ ܒܝܬ ܢܗܪܝܢ. ܐܝܬܠܗ ܚܘܪܙܐ ܡܫܬܐܠܢܘܬܐ ܩܕ ܡܘܓܪ budgeting ܥܒܕ، ܐܝܬܠܗ ܡܫܬܐܠܢܘܬܐ ܕܙܒܢܬܐ ܕܦܬܩ̈ܐ ܘܡܪܝܙܬܐ، ܘܗܪ ܒܗܝ ܥܕܢܐ fundraising، ܩܕ ܡܝܩܪܬܐ ܣܒܪܝܢܐ ܝܠܗ ܩܕ ܓܪܘܒܢܐ ܩܕ ܡܢ ܫܘܠܛܢܐ ܘܦܐܘܢ̈ܐ ܦܪ̈ܝܫܐ ܘܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܕܘܟܢܐ ܝܢܐ ܡܢܗ ܗܝܪܬܐ ܫܩܠܝ ܩܐ ܠܒܠܬܐ ܕܩܕܡܝܐ ܕܐܗܐ ܚܘܪܙܐ. ܘܗܪ ܒܗܝ ܥܕܢܐ ܡܫܬܐܠܢ ܚܘܪܙܐ ܕauction ܝܢܐ، ܩܕ ܐܝܟ ܒܝܕܥܝܐ ܝܬܘܢ ܟܠ ܥܕܢܐ ܩܕ ܐܚܢܢ ܚܘܪܙܐ ܗܘܝܢ ܠܗ ܚܕ ܣܗܡܐ ܓܘܪܐ auction، ܩܕ ܗܘ ܒܣܝܡܐ ܡܝܩܪܐ ܢܪܣܝ ܕܝܘܝܕ، ܩܕ ܗܘ ܚܘܪܙܐ ܡܘܪܚܛܘ ܠܗ. ܘܗܘ ܡܢܕܝ ܐܚܪܝܐ ܝܠܗ ܩܕ grant ܝܢܐ، ܩܕ ܡܝܩܪܐ ܥܡܢܘܐܝܠ ܥܠ ܕܐܗܐ ܦܐܘܐ ܦܠܚܢܐ ܝܠܗ. ܡܝܩܪܐ ܣܪܓܘܢ، ܗܘܝܬ ܪܒܐ ܒܣܝܡܐ ܩܕ ܐܬܝܬ، ܒܗܝܒܝ ܝܘܢ ܓܘ ܕܐܗܐ ܗܘܐ ܩܝܪܐ ܩܕ ܐܬܝܬ ܠܐ ܕܥܓܙܐ. ܐܕܝܘܡ ܚܕܪܝܐ ܩܪܬܐ ܝܗܘܐ، ܒܚܫܒܢ ܩܘܕܡܐ ܕܗܕܟܐ ܩܪܬܐ ܒܕ ܗܘܝܐ، ܝܥܢܝ ܠܐܟܐ ܦܪܝܫܐܝܬ ܓܘ ܣܢ ܗܘܙܐ. ܒܘܩܪܐ ܩܕܡܝܐ ܩܕ ܐܢܐ ܐܝܬܠܝ ܡܢܘܟ، ܡܝܩܪܐ ܣܪܓܘܢ، ܟܡܐ ܥܕܢܐ ܝܠܗ ܐܢܬ ܗܘܝܬ ܥܒܘܕܐ ܓܘ ܦܘܠܚܢܐ ܕܣܝܥܬܐ ܕܥܘܕܪܢܐ ܘܬܢܚ ܦܪܝܫܐܝܬ ܚܘܪܙܐ ܕܒܝܬ ܢܗܪܝܢ ܩܕ ܐܝܬܠܢ ܡܣܘܦܘܬܡܝܐ؟ ܒܣܝܡܐ ܪܒܐ ܐܕܝܘܡ، ܐܕܝܘܡ ܐܘܦ ܐܢܬ ܩܡ ܫܪܫܝܚ ܠܘܟ ܗܪ ܝܗܒܬ ܗܝܘܪܢ ܒܕܐܗܐ media، ܘܒܣܝܡܐ ܚܙܝܢ̈ܐ ܡܘܚܒ̈ܐ ܩܕ ܥܕܢܘܟܘܢ ܐܕܝܘܡ ܡܬܘܝܐ ܝܬܘܢ ܡܢܢ ܩܕ ܡܫܡܥܝܬܘܢ ܠܕܐܗܐ ܚܘܪܙܢ، ܘܒܣܝܡܬܐ ܕA&B ܩܐ ܫܒܬܐ ܗܘܝܬܐ ܝܠܗ ܗܝܪܢܬܐ ܘܐܗܐ ܫܘܕ ܕܝܢ ܡܚܙܘܝܐ ܝܠܗ. ܕܡܓܕ ܐܢܐ ܡܘܕܟܪܢ ܩܕܡ ܥܕܢܐ ܒܣ ܬܢܚ involvement ܕܝܝ ܡܢ ܣܝܥܬܐ ܕܥܘܕܪܢܐ. ܗܡ ܐܢܐ ܡܢ ܫܢܬܐ ܕ91 ܓܘ ܣܢ ܗܘܙܐ ܗܘܝܪܢ ܗܘܐ، ܡܐܟ ܚܕ volunteer ܝܘܢ ܗܘܐ ܡܢ ܣܝܥܬܐ ܕܥܘܕܪܢܐ، ܦܠܚܢ ܗܘܐ ܡܢܗ. ܗܠ ܚܫ ܠܝ ܠܡܘܕܣܬܐ ܚܕܟܡܐ ܟܠܝ ܗܘܐ ܠܝ ܡܢ ܗܝܪܬܐ ܐܚܪܢܐ ܬܙܐ ܓܒܪ ܗܘܐ ܠܝ ܘܝܠ ܙܥܘܪܐ ܘܗܘܐ ܠܗ ܚܕܟܡܐ responsibility. ܗܠ ܗܘܐ ܠܗ ܫܢܬܐ 2008 ܕܚܫ ܗܘܐ ܠܝ ܡܣܘܦܘܬܡܝܐ ܕܓܘ ܡܘܕܣܬܐ ܗܘܝ ܗܘܐ ܠܗ. ܬܡܐ ܬܘܢܝ ܡܐܟ ܚܕ ܚܒܪܐ ܗܘܝ ܗܘܐ ܠܗ، ܫܘܪܝ ܗܘܐ ܠܢ ܗܡܙܘܡܐ ܒܣ ܕܗܝܪܬܐ ܘܒܪܘܢ ܕܚܠܬܝ ܕFred ܝܗܘܐ board of director ܗܝ ܥܕܢܐ. ܐܝܬܐ ܛܠܒ ܠܗܘܢ ܡܢܝ ܩܕ ܕܥܪܢ ܡܢܕܪܫ ܗܝܪܢ، ܘܕܡܓܕ ܐܢܐ ܗܪ ܒܣܦܪܢ ܗܘܐ ܚܕ ܕܐܟܝ ܬܢܚ excuse ܗܘܝ ܠܝ ܩܕ ܕܥܪܢ. ܕܡܓܕ ܡܢ ܠܒܝ ܗܪ ܝܘܢ ܗܘܐ supporter ܩܐ ܣܝܥܬܐ ܕܥܘܕܪܢܐ ܘܫܘܠܢ̈ܐ، ܣܒܒ ܚܙܢ ܗܘܐ ܐܢ ܗܪ دائما ܝܗܒܢ ܗܘܐ ܒemails ܘܒinternet ܗܪ ܝܗܒܢ ܗܘܐ advertise ܥܒܕܐ ܩܬܝ، ܐܝܢܐ ܒܚܫܒܢ ܥܕܢܐ ܝܗܘܐ ܩܕ ܕܥܪܢ ܗܘܐ ܡܢܕܪܫ ܗܝܪܢ ܗܘܐ ܠܗܘܢ. ܘܫܪܝܬܐ ܗܘܐ ܠܗ ܩܕ ܗܝܪܢ ܗܘܐ ܠܗܘܢ ܒbookkeeping، ܒaccounting ܕܝܗ. ܐܢܐ ܗܪ ܫܘܠܝ ܝܠܗ ܐܢ ܒܫܢ̈ܐ ܐܗܐ ܫܘܠܐ ܥܒܕܢܗ. So ܐܡܝܪܝ ܡܨܢ ܗܝܪܢ ܒܕܐܗܐ ܡܢܕܝ، ܐܝܢܐ ܫܘܪܝ ܗܘܐ ܠܗ ܒaccounting، ܐܝܢܐ ܬܘܢܝ ܝܕܥܬ ܠܗ ܐܢܬ، ܫܝܬ ܒܬܘܢܝ ܒܫܪܝ responsibilities ܒܣܝܩܐ ܘܒܣܝܩܐ ܘܒܣܝܩܐ. ܘܗܡ ܕܡܓܕ ܡܢ ܕܐܟܝ ܬܢܢ ܐܠܗܐ ܝܗܒܠܗ ܒܕܐܗܐ ܫܪܫܝܬܐ ܐܚܪܢܐ ܒܥܝܐ ܠܗ ܗܝܪܬܐ. ܘܫܘܪܝ ܠܢ ܗܕܟܐ ܡܐܟ ܚܕ group ܙܥܘܪܬܐ ܝܘܚ ܗܘܐ ܡܢ ܒܝܬ 2008 ܗܝܪܢ̈ܐ ܡܐܟ ܚܕ ܗܘܝ ܗܘܐ ܠܢ، ܐܝܢܐ ܕܡܓܕ ܠܝܬ ܗܘܐ ܠܢ ܚܕ ܕܐܟܝ ܬܢܚ committee. ܡܢ ܕܐܝܬ ܗܪ ܡܐ ܕܒܥܝ ܗܘܐ ܗܝܪ ܗܘܐ، ܓܘ ܕܐܢܝ ܫܢ̈ܐ ܒܐܬܝܐ ܗܘܐ ܗܝܘܪܢ. ܥܒܝܕܐ ܠܢ 2008 ܘ9 ܘ10 ܓܘ ܡܘܕܣܬܐ. ܐܝܬ ܡܓܕ ܚܕܟܡܐ economy ܕܡܘܕܣܬܘ ܚܙܝܬܘܢ ܗܘܐ ܠܗ ܗܪ ܒܨܠܝܐ ܝܗܘܐ، ܠܐ ܝܗܘܐ ܕܐܟܝ ܡܟ ܐܚܢܢ ܠܒܢ ܒܛܠܒܐ ܝܗܘܐ. ܐܝܬ ܒܬܪ 2010 ܒܬܪ ܐܚܪܢܐ، ܕܐܟܝ ܬܢܚ ܚܙܐ ܠܢ ܡܘܕܣܬܘ ܠܐ ܝܠܗ ܚܕܟܐ encourage ܗܘܝܐ ܐܢܫ̈ܐ ܐܬܝܬܐ ܘܐܝܐ ܐܡܝܪܢ ܓܪܒܚ ܚܕ ܡܕܝܢܬܐ ܐܚܪܬܐ ܚܙܚ ܡܘ ܒܬ ܗܘܐ. ܘܐܬܐ ܠܢ ܐܚܪܢܐ ܚܕ ܫܢܬܐ ܫܩܠ ܠܢ ܠܐ ܥܒܝܕܐ ܠܢ ܐܗܐ event، 2011، 2012 ܥܒܝܕܐ ܠܢ ܓܘ Mountain View. ܘܪܒܐ ܕܐܟܝ ܬܢܚ ܚܕܝܚ ܗܘܐ ܩܕ ܚܕܟܡܐ ܐܢܫ̈ܐ ܡܨܝ ܠܢ ܡܝܬܚ ܗܘܐ ܠܗܘܢ، ܫܩܠ ܗܘܐ ܠܢ ܕܘܟܬܐ ܚܕ ܙܥܘܪܬܐ اجتماع ܓܢܬ̈ܐ ܕܒܩܐ ܗܘܐ، ܐܡܝܪܢ ܒܠܟܐ ܩܕ ܠܐ ܫܩܠܚ ܚܕ ܕܘܟܬܐ ܓܘܪܬܐ ܘܡܒܝܢܐ ܒܛܠܬܐ، so ܫܩܠ ܠܢ ܕܘܟܬܐ ܕاجتماع ܓܢܬ̈ܐ ܒܣ، ܘܐܝܢܐ ܡܓܕ ܕܐܟܝ ܒܬܟܪܬ sold out ܗܘܐ ܠܗ ܗܘ ܝܘܡܐ. ܪܒܐ ܣܘܕܢܬܐ event ܗܘܐ ܠܗ، 2012، ܚܪܬܐ ܫܘܪܐ ܠܢ ܫܢܬܐ ܕܒܬܪ ܕܝܗ ܦܠܚܐ ܕܐܗܐ ܫܢܬܐ. ܘܐܝ ܓܘ California Theater ܗܘܐ ܠܗ، ܘܡܨܝ ܗܘܐ ܠܢ ܗܠ 900 ܓܢܬ̈ܐ ܐܢܫ̈ܐ، ܕܐܟܝ ܬܢܢ ܐܝܬ sponsor ܘܐܢܫ̈ܐ ܙܒܝܢܐ ܝܗܘܐ ܬܟܝܕܐ ܗܠ ܕܐܟܝ ܬܢܢ ܕܐܢܝ ܐܢܫ̈ܐ ܕchoir ܬܝܒ ܗܘܐ ܠܗܘܢ ܚܪܬܐ ܘܐܢܝ ܟܠܗ ܠܐ ܝܗܘܐ ܓܘ ܚܘܫܒܢܝܢ. ܐܝܢܐ ܒܚܫܒܢ ܐܢܐ ܠܐ ܡܛܝܐ ܬܢܚ ܗܠ 950 ܓܢܬ̈ܐ ܐܝܬ ܗܘܐ ܠܗܘܢ ܗܘ ܝܘܡܐ ܓܘ ܕܐܝܐ. So ܡܓܕ ܪܒܐ ܡܢܬܝܢܬܐ ܝܗܘܐ ܘܐܝܐ ܝܗܘܐ، ܐܝܢܐ ܗܕܝܐ ܒܚܙܝܐ ܕcommittee ܕܡܓܕ ܙܝܕ ܠܗ ܡܙܒܬܝܡܝܢ ܐܢܫ̈ܐ ܫܘܪ ܒܚܙܝܐ ܝܢܐ ܫܘܠܐ، ܒܚܙܝܐ ܝܢܐ ܟܡܐ ܫܘܠܐ ܒܥܝܐ ܠܗ. So ܚܕܟܐ ܚܕܟܐ ܫܘܪܐ ܠܢ ܗܪ ܡܢ ܕܐܢܝ ܐܢܫ̈ܐ ܕܒܐܬܝܐ ܝܗܘܐ ܩܪܒܘܢܐ ܒܥܝܠܗܘܢ ܗܝܪܝ ܘܡܓܕ ܗܘܝ ܒܣܝܡܐ. ܐܗܐ ܫܢܬܐ ܕܡܓܕ ܕܐܟܝ ܬܢܢ proud ܝܘܢ ܩܕ ܚܕܟܡܐ ܐܢܫ̈ܐ ܐܝܬܠܢ volunteers ܘܓܘ committee ܕܝܢ. ܚܕ ܡܢܕܝ ܬܢܢ ܗܘ ܐܪܒܥܒܫܒܐ ܕܥܒܪ ܓܡܥܬܐ ܩܕ ܐܝܬ ܗܘܐ ܠܢ، ܐܢܐ ܚܫܒܘܢܐ ܝܘܢ ܩܘܪܒܐ ܠ20 ܓܢܝܗܝ ܓܘ ܓܡܥܬܐ ܗܘܐ ܩܕ ܗܕܡ̈ܐ ܕܣܝܥܬܐ ܕܡܣܘܦܘܬܡܝܐ ܝܢܐ، ܘܗܪ ܒܗܝ ܥܕܢܐ ܐܝܬ ܗܘܐ ܠܢ ܬܠܬܐ ܓܢܝܗܝ ܥܠ ܬܠܝܦܘܢ ܝܗܘܐ ܩܕ ܚܕ ܡܢܝܗܝ ܕܓܢܘܟ ܐܝܬ ܗܘܐ. ܚܕ ܡܢܝܗܝ ܡܝܩܪܬܐ ܢܘܪܐ، ܡܝܩܪܐ ܡܢ Walnut Creek ܝܠܗ، ܢܘܪܐ ܡܢ Sacramento ܝܠܗ، ܘܣܪܓܘܢ ܫܒܙ ܐܝܟܐ ܟܐ ܗܘܐ؟ ܓܒܢܐ ܕBerkeley ܝܠܗ، Berkeley. ܝܥܢܝ ܫܒܘܩ ܡܢ ܕܐܝܬ ܩܕ ܩܘܪܒܐ ܠ20 ܓܢܝܗܝ ܐܝܬ ܗܘܐ ܠܢ ܓܘ ܕܗܝ ܣܝܥܬܐ ܩܕ ܝܬܝܒܚ ܗܘܐ ܡܘܕܝ ܕܗܘܐ ܗܡܙܘܡܚ ܗܘܐ ܩܕ ܡܘܕܝ ܚܘܪܙܐ، ܡܘܕܝ ܥܒܘܕܝܬ̈ܐ ܐܝܬܠܢ، ܡܘܕܝ ܡܢܕܝܢ̈ܐ ܓܪܓ ܥܒܕܚ. ܬܠܬܐ ܓܢܝܗܝ ܕܐܝܬ ܗܘܐ ܠܢ ܓܘ ܬܪܥܐ ܩܕ ܥܠ conference call ܝܗܘܐ ܘܡܘܕܝ ܕܗܘܐ ܗܡܙܘܡܚ ܗܘܐ. ܡܝܩܪܐ ܣܪܓܘܢ، ܗܘܝܬ ܪܒܐ ܒܣܝܡܐ ܩܐ ܕܐܝܐ ܡܘܕܥܢܘܬܐ ܕܩܕ ܝܗܒܐ ܠܘܟ. ܗܘ ܡܢܕܝ ܕܩܕ ܐܢܐ ܒܥܝܢ ܒܩܪܝܢ ܡܢܘܟ ܐܝܐ ܝܠܗ ܩܕ ܡܟ ܢܛܪ ܟܣܦܐ ܕܡܣܘܦܘܬܡܝܐ ܕܝܢ ܒܝܬ ܢܗܪܝܢ، ܚܘܪܙܐ ܕܒܝܬ ܢܗܪܝܢ، ܗܠ ܐܕܝܐ ܟܡܐ ܙܘܙ̈ܐ ܡܝܨܚ ܡܩܝܡܚ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ، ܩܐ ܣܝܥܬܐ ܕܥܘܕܪܢܐ؟ ܐܝܬ ܡܓܕ ܐܕܝܐ، ܐܚܪܢܐ ܕܐܟܝ ܕܡܘܕܟܪܝ ܒܟܡܐ ܫܢ̈ܐ، ܐܫܬܐ ܫܢ̈ܐ ܗܘܐ ܠܗ event، ܐܗܐ ܫܢܬܐ ܕܫܒܥܐ، ܫܢܬܐ ܕܒܐܬܝܐ ܡܢ ܒܬ ܗܘܝܐ ܫܒܥܐ. ܟܠ ܫܢܬܐ ܥܒܝܕܚ، ܒܚܕ ܐܘܪܚܐ ܡܘܩܡܚ ܙܘܙ̈ܐ، ܗܠ ܗܕܝܐ ܚܘܫܒܘܢܝ ܩܐ ܕܐܢܝ ܐܫܬܐ ܫܢ̈ܐ ܕܥܒܪܘܢ ܗܠ 340,000، ܚܕܟܐ ܒܘܫ ܙܘܕܐ ܕܡܨܝܚ ܐܚܢܢ ܙܘܙ̈ܐ ܡܩܝܡܚ ܩܐ ܣܝܥܬܐ ܕܥܘܕܪܢܐ. ܐܢܝ 340 ܗܘܝܐ ܝܢܐ ܗܡ، ܚܕܟܐ ܡܢܝܗܝ ܦܝܫܝ ܓܘ account ܕܝܢ ܩܕ ܡܨܚ ܩܐ ܫܢܬܐ ܕܒܬܪ ܕܝܗ ܗܘܝ ܠܢ ܚܕܟܐ reserve ܩܕ ܡܨܚ ܚܪܓܝܬܢ ܝܗܒܚ ܠܗܘܢ. ܐܝܢܐ ܪܒܐ ܡܢ ܕܐܢܝ ܙܘܙ̈ܐ ܗܪ ܕܘܙ ܚܝܫܐ ܝܢܐ ܩܐ ܣܝܥܬܐ ܕܥܘܕܪܢܐ، ܩܐ ܗܝܪܬܐ ܕܐܘܡܬܢ ܘܗܝܪܬܐ ܕܐܢܫ̈ܐ ܡܣܟܢ̈ܐ ܕܐܝܬܠܢ. ܒܘܩܪܐ ܐܚܪܢܐ ܕܩܕ ܐܢܐ ܐܝܬܠܝ ܐܝܐ ܝܠܗ ܩܕ ܐܚܬܘܢ ܒܝܕܥܝܐ ܝܬܘܢ ܦܪܝܫܐܝܬ ܙܘܙ̈ܐ ܕܩܕ ܡܟ ܗܝܪܬܐ ܒܪܚܫܐ ܝܠܗ ܡܢ ܣܝܥܬܐ ܕܡܣܘܦܘܬܡܝܐ ܝܢ ܒܝܬ ܢܗܪܝܢ ܩܐ ܣܝܥܬܐ ܕܥܘܕܪܢܐ ܓܘ ܐܬܪܐ ܥܠ ܡܘܕܝ ܚܘܪܙܐ ܡܦܠܘܚܐ ܝܢܐ؟ ܐܝܬܢ ܚܕܟܡܐ project ܬܢܝ ܐܢܢܩܐ ܒܪ ܐܢܢܩܐ، ܐܕܝܐ ܠܐ ܡܘܕܝ ܦܪܝܫܐܝܬ ܒܪܚܫܐ ܝܢܐ ܩܐ ܐܣܟܘܠܝ̈ܐ، ܝܢ ܒܪܚܫܐ ܝܢܐ ܩܐ dormitory، ܩܐ ܪ̈ܒܝܐ، ܩܐ bus، ܒܝܕܥܝܐ ܝܘܢ ܒܨܘܪ̈ܝܬܐ ܪܒܐ ܐܝܬܢ، ܐܝܢܐ ܟܐ ܡܨܝܬ ܬܢܝ ܦܪܝܫܐܝܬ ܩܐ ܕܐܗܐ 300 plus ܐܠܦ̈ܐ ܩܕ ܦܘܠܛܐ ܝܠܗ ܐܗܐ ܣܝܥܬܐ، ܡܘܕܝ ܚܘܪܙܐ ܦܪܝܫܐܝܬ ܦܝܫܐ ܝܢܐ ܥܒܝܕܐ؟ ܕܡܓܕ ܐܢ ܒܘܫ ܐܢܢܩܝܬܐ ܓܪܓ ܐܢܫ̈ܐ ܝܕܥܝ إنه ܐܚܢܢ ܐܢܝ ܟܠ chapter ܐܝܬܠܗ ܚܕ fundraiser ܥܒܕܐ ܟܠ ܫܢܬܐ ܩܐ ܣܝܥܬܐ ܕܥܘܕܪܢܐ. ܘܡܣܘܦܘܬܡܝܐ ܝܠܗ ܚܕ ܡܢ ܕܐܢܝ project fundraiser ܕܥܒܕܚ ܩܕ ܡܨܚ ܗܝܪܚ ܩܐ ܣܝܥܬܐ ܕܥܘܕܪܢܐ، ܐܢܝ commitment ܐܝܬܠܗܘܢ ܩܐ ܐܬܪܐ، ܡܡܛܝ ܠܗܘܢ ܠܕܝܢ target ܐܝܬܠܗܘܢ. So، ܐܝܢܐ ܓܪܘܒܚ ܟܠ ܫܢܬܐ ܡܚܕ sponsor ܥܒܕܚ ܩܐ ܚܕ ܡܢ ܕܐܢܝ project ܕܣܝܥܬܐ ܕܥܘܕܪܢܐ ܬܡܐ ܥܒܕܐ ܝܠܗ. ܘܕܐܟܝ ܕܥܒܕܝ ܠܗ ܐܚܢܢ، ܕܐܟܝ ܕܐܡܪܝ fundraiser ܥܒܕܚ ܐܝܬ ܣܝܥܬܐ ܕܥܘܕܪܢܐ ܓܘ ܥܝܪܩ، ܐܢ ܚܕ ܣܢܝܩܘܬܐ ܐܝܬ ܠܗܘܢ ܒܚܕ ܡܢܕܝ ܟܐ ܬܢܝ ܠܢ ܐܗܐ ܡܢܕܝ، ܐܗܐ project ܒܥܝܐ ܠܗ ܚܕ ܙܘܙ̈ܐ. ܐܝܬ ܡܕܥܝ ܠܢ ܒܕܐܢܝ ܐܘܪ̈ܚܬܐ ܡܘܕܝ project ܝܢܐ ܠܒܬܪܐ. ܐܝܬ ܓܪܘܒܚ ܗܕܟܐ ܐܝܢܐ ܕܥܒܕܚ fundraiser ܬܢܚ ܐܚܢܢ ܚܕ ܡܢ ܕܐܢܝ project ܐܚܢܢ ܒܬ ܥܒܕܚ ܠܗ sponsor. So ܩܐ ܫܢܬܐ 2009 ܐܝܬ ܗܘܐ ܚܕ ܣܢܝܩܘܬܐ ܕܒܨܐ ܩܐ ܝܠ̈ܐ ܕܡܕܪܣܐ ܝܠܗ ܒܠܝ ܠܗܘܢ، ܐܝܬ ܥܬܝܩܐ ܝܗܘܐ ܘܛܠܒ ܠܗܘܢ 20,000، ܗܘ ܕܡܨܐ ܥܒܕ ܠܗ sponsor ܐܗܐ project. So ܥܒܕ ܗܘܐ ܠܢ ܐܚܢܢ، ܡܚܠܝܬܐ، ܫܢܬܐ 2010 ܝܗܘܐ، ܩܕܡ ܕܝܘܬ ܗܘܐ ܚܕ ܐܚܪܬܐ. ܗܘ ܒܨ 20,000 ܐܡܝܪܢ ܐܚܢܢ ܐܢ ܡܢ ܙܘܙ̈ܐ ܕܩܢܝܬܐ ܕܡܙܘܦܬܡܝܐ ܕܩܢܚ ܠܗܘܢ ܒܝܗܒܚ ܠܗܘܢ ܩܐ ܕܐܗܐ project specifically. So ܗܘܝ ܒܣܝܡܐ ܕܡܓܕ ܒܬܪ ܫܘܕܪܐ ܠܢ ܙܘܙ̈ܐ ܩܡ ܫܕܪܝ ܠܢ ܚܕ ܫܟܠܐ ܕܗܘ ܒܨ ܚܕܬܐ ܘܝܠ̈ܐ ܒܪܫܚܐ ܝܗܘܐ ܓܘ ܕܗܘ ܒܨ، ܩܡ ܫܕܪܝ ܠܢ ܫܟܠܐ ܘܡܘܕܥܝ ܠܗܘܢ إنه ܐܗܐ ܒܨ ܙܒܢ ܠܗܘܢ ܒܕܐܢܝ 20,000. ܘܬܪܝ ܫܢ̈ܐ ܩܕܡ ܕܝܗ ܕܒܬ ܚܕ، ܗܪ ܗܘ ܡܢܕܝ ܐܝܬ ܗܘܐ ܚܕ project ܝܗܘܐ ܚܕ pharmacy ܒܥܝ ܗܘܐ ܒܢܝ ܗܘܐ ܠܗ، ܘܛܠܒ ܗܘܐ ܠܗܘܢ ܡܢܕܪܫ ܗܪ ܗܘ ܡܢܕܝ ܐܢ ܚܕ ܡܩܡܬܐ ܙܘܙ̈ܐ ܗܘܝܐ. So ܗܪ ܗܘ ܡܢܕܝ ܡܢ ܫܢܬܐ 2009 project ܙܘܙ̈ܐ ܕܩܢܝܚ ܗܘܐ ܡܢܗ ܩܡ ܝܗܒܠ ܠܢ ܙܘܙ̈ܐ ܘܐܡܝܪܢ designate ܥܒܕܚ ܠܗܘܢ ܩܐ ܕܐܗܐ pharmacy. So ܐܢܝ ܬܪܝ project ܗܘܝ ܗܘܐ ܠܗܘܢ ܫܢܬܐ 2009 ܘ2010. ܘܚܪܬܐ ܩܐ ܫܢܬܐ ܕܥܒܪܐ، ܐܚܢܢ ܐܝܬ ܗܘܐ ܠܢ ܚܕ target ܣܝܥܬܐ ܕܥܘܕܪܢܐ ܟܠ ܫܢܬܐ ܝܗܒܐ، ܟܡܐ ܟܠ ܝܪܚܐ ܦܚܠܬܐ ܝܗܒܐ ܩܐ ܐܬܪܐ ܙܘܙ̈ܐ. ܐܝܬ ܕܡܓܕ ܪܒܐ ܠܐ ܒܪܚ ܗܘܐ، ܐܚܢܢ ܩܐ ܚܕ ܫܢܬܐ ܗܠ 25,000 ܓܘ ܝܪܚܐ ܝܗܒܚ ܗܘܐ ܫܕܘܪܐ. ܡܐܟ economy ܕܨܠܐ ܠܗ، ܒܙܘܙ̈ܐ ܕܝܗܒܠܬܐ donation ܠܐ ܗܘܝ ܠܗܘܢ ܪܒܐ. So ܚܕܟܡܐ ܠܒܬܪܐ ܢܦܠ ܗܘܐ ܠܢ ܩܐ ܝܗܒܠܬܐ ܕܐܢܝ ܙܘܙ̈ܐ. So ܡܨܠܝܐ ܗܘܐ ܠܢ ܗܡ ܡܢ 25,000 ܠ10,000 ܐܕܝܐ ܡܛܝܢܐ ܟܠ ܝܪܚܐ ܫܕܪܚ. So ܐܝܢܐ ܕܝܗܒܐ ܠܢ ܐܢ ܙܘܙ̈ܐ ܕܫܢܬܐ 2012 ܩܐ ܣܝܥܬܐ ܕܥܘܕܪܢܐ، ܡܘܕܥ ܠܗܘܢ ܩܬܢ إنه ܐܚܢܢ ܚܕܟܡܐ ܒeducation ܠܐ ܒܪܚ ܘܐܢܝ monthly payment ܚܕܟܡܐ ܠܐ ܒܪܐ ܝܢܐ، so ܒܥܝܐ ܠܢ ܝܗܒܚ ܠܗܘܢ ܠܩܕܡܐ ܕܐܟܝ ܬܢܚ ܩܕ ܠܐ ܦܝܫܝ ܗܪ ܒܘܫ ܙܘܕܐ ܠܒܬܪܐ. ܘܚܪܬܐ ܫܢܬܐ 2013 ܐܗܐ ܫܢܬܐ، ܗܪ ܗܘ ܡܢܕܝ ܘܐܗܐ ܫܢܬܐ ܕܐܟܝ ܒܬ ܚܪܬ ܩܢܝܬܢ ܨܦܝܝ ܗܘܐ، ܗܠ 120,000 ܐܝܬ ܗܘܐ ܠܢ ܩܢܝܬܐ ܓܘ ܫܢܬܐ، ܒܣ ܫܢܬܐ ܕܥܒܪܐ. ܐܝܬ ܛܠܒ ܗܘܐ ܠܢ ܡܢ Berkeley Executive Committee ܩܕ ܚܕܟܡܐ project ܐܝܬ ܗܘܐ ܠܢ ܕܐܢܫ̈ܐ ܝܢܐ ܝܗܘܐ ܝܢܐ sponsor ܩܐ event ܕܡܙܘܦܬܡܝܐ ܕܐܡܪܐ ܝܢܐ ܩܡܘ ܡܨܝܬܘܢ ܗܝܪܝܬܘܢ ܠܐܟܐ ܘܠܐܟܐ ܘܠܐܟܐ. So ܐܝܬ ܗܘܐ ܠܢ ܚܕܟܡܐ ܡܢܕܝܢ̈ܐ، ܗܘ ܡܢܕܝ ܩܕܡܝܐ ܝܗܘܐ ܗܝܪܬܐ ܕܐܢܫ̈ܢ ܘܡܠܬܢ ܓܘ ܣܘܪܝܐ. ܩܐ ܐܝ ܥܕܢܐ ܝܪܚܐ ܕ5 ܝܗܘܐ ܫܢܬܐ ܕܥܒܪܐ، ܝܕܥ ܗܘܐ ܠܢ ܚܕܟܡܐ refugees ܕܝܢܐ ܦܠܛܐ ܒܬܪ ܫܘܪܐ ܠܗ civil war ܣܘܪܝܐ، ܐܡܝܪܗܘܢ ܕܝܢܐ ܒܕܥܪܐ ܥܠ ܐܬܪܐ. So ܒܥܝܐ ܠܗܘܢ ܚܕ ܥܕܢܐ ܩܕ ܡܨܐ ܗܝܪ ܠܗܘܢ ܒܐܟܠܬܐ ܫܬܝܬܐ ܓܘܠܐ. So ܐܝܬ ܥܒܕ ܠܢ designate ܩܕ ܗܝܪܚ ܒܕܐܗܐ ܐܘܪܚܐ، ܐܝܢܐ ܗܪ ܗܘ ܡܢܕܝ ܐܚܪܢܐ ܕܗܪ ܐܢܫ̈ܐ ܓܘ ܣܘܪܝܐ ܒܥܝܐ ܐܡܝܪܢ ܐܚܢܢ ܐܢ ܦܝܫܐ ܝܢܐ ܬܡܐ ܒܥܝܐ ܗܝܪܬܐ. So ܐܠܗܐ ܗܘܐ ܒܣܝܡܐ ܚܕ sponsor ܒܫܡܐ ܐܠܝܣ ܗܢܐ، ܗܘܝܪܢ ܝܢܐ ܟܡܐ ܫܢ̈ܐ ܗܘܝܐ ܝܠܗ sponsor ܩܬܢ، ܐܡܝܪܗ ܐܝܬ ܠܗ connection ܝܢ ܐܢܫ̈ܐ communication ܓܘ ܣܘܪܝܐ ܡܨܐ ܗܝܪܢ ܐܢܝ ܙܘܙ̈ܐ ܡܡܛܝ ܠܗܘܢ. So ܥܒܕ ܠܢ designate ܐܚܢܢ 5,000 ܡܢ ܓܡܥܝܬܐ ܕܡܙܘܦܬܡܝܐ ܕܝܗܒܚ ܠܗܘܢ ܩܬܗ ܩܕ ܡܨܐ ܡܡܛܝ ܠܗܘܢ ܬܡܐ. ܘܚܪܬܐ ܐܝܬ ܗܘܐ ܠܢ ܗܪ ܐܝ ܫܢܬܐ 2012 ܐܗܐ ܫܢܬܐ ܕܗܪ ܐܝ deficit ܐܝܬ ܗܘܐ ܠܢ ܝܢ ܠܐ ܒܪܚ ܒeducation ܕܟܠ ܝܪܚܐ ܝܗܒܚ ܗܘܐ ܠܗܘܢ. So ܩܡ ܡܛܝ ܠܢ 50,000 ܠܐ ܒܪܚ ܡܢܕܪܫ ܩܕ ܗܘ target ܡܡܛܝ ܠܢ. So ܐܡܝܪܢ 50,000 ܡܢ ܕܐܢ ܩܢܝܬܢ ܕܒܝܗܒܚ ܠܗܘܢ ܩܐ ܕܐܗܐ ܡܢܕܝ. ܐܝܬ ܗܘܐ ܚܕ project ܕ back to school ܕܥܒܕ ܗܘܐ ܠܢ ܡܢ Central Valley ܘܡܢ youth ܕܟܠܗ ܕܘܢܝܐ، ܛܠܒ ܗܘܐ ܠܢ ܫܢܬܐ ܕܥܒܪܐ ܩܐ ܚܕ ܡܢܕܝ ܓܡܥܝܬܐ ܩܐ ܫܪܝܬܐ ܕܡܕܪܣܐ ܓܘ ܐܬܪܐ. ܐܘܦ ܐܢ ܡܨܝ ܠܢ ܓܡܥܚ ܘܥܒܕ ܠܢ match ܟܡܐ ܕܓܡܥܐ ܗܘܐ Central Valley، ܗܠ 11,000 ܓܡܥܚ ܗܘܐ ܘܐܚܢܢ match ܥܒܕ ܠܢ ܗܠ maximum 10,000 ܘܝܗܒܠ ܠܢ project ܕܝܢ ܩܐ ܕܗܘ back to school. ܘܬܪܝ ܡܢܕܝܢ̈ܐ ܐܚܪ̈ܢܐ ܕܐܝܬ ܗܘܐ ܠܢ ܓܘ ܐܘܪܡܝ، ܐܡܝܪܢ ܚܕ ܡܢܕܝ ܒܠܟܐ ܕܥܒܕܚ ܡܐܟ ܚܕ Christmas gift ܝܢ ܚܕ program ܝܗܒܚ ܠܗ ܩܐ ܝܠ ܙܥܘܪ̈ܐ ܬܡܐ، ܐܝܐ ܗܠܐ ܡܕܘܩܦܠܚܐ ܥܠܗ. ܚܕ refugee relief direct ܩܐ Lebanon، 10,000 ܕܐ ܡܘܬܒܚ، ܚܕ designate ܡܘܬܒܚ، ܘܚܕ refugees in northern Iraq، ܐܘܦ ܐܝܐ 10,000، ܘ Saint Ephraim Medical Center ܓܘ Lebanon، ܐܘܦ ܐܝܐ 5,000. So ܐܢܝ ܝܢܐ ܕܡܓܕ ܐܢ ܡܢܕܝܢ̈ܐ ܕܡܘܬܒܐ ܠܢ ܡܐܟ target ܩܐ ܕܐܗܐ ܫܢܬܐ ܕܡܣܘܦܛܡܝܐ ܗܝܪܝ ܒܝܗ. So ܚܙܚ ܕܐܟܝ ܬܢܚ، ܗܠ ܟܡܐ ܡܨܚ ܗܕܟܐ ܡܢܕܝܢ̈ܐ ܣܪ. ܪܒܐ ܨܦܝܝ. ܡܝܩܪܐ ܣܪܓܘܢ، ܓܘ ܗܡܙܡܝܬܘܟ ܡܕܟܘܪܐ ܝܘܬ ܩܕ ܗܘܝܐ ܝܠܗ ܚܕ target ܩܕ ܒܥܝܚ ܥܠܗ ܡܛܚ. ܐܕܝܐ ܐܗܐ target ܩܕ ܡܪܬ ܗܘܝܐ ܝܠܗ، ܬܐ ܫܪܚ ܩܕܡܬܐ ܕܟܠ ܡܢ ܚܘܪܙܐ ܕܒܝܬ ܢܗܪܝܢ ܝܢ ܡܣܘܦܛܡܝܐ. ܒܐܬܝܐ ܝܠܗ ܐܢܝ ܦܬܩ̈ܐ ܥܠ ܡܘܕܝ ܚܘܫܒܢܐ، ܡܘܓܘܪ ܚܫܒܘܢܐ ܝܬܘܢ ܩܕ مثلا ܐܗܐ ܦܬܩܐ ܚܕܟܡܐ ܗܘܝܢܝ، ܐܗܐ ܦܬܩܐ ܚܕܟܡܐ ܗܘܝܢܝ، ܩܕ ܡܨܚ target ܐܝܬܠܢ ܩܕ ܚܫܘܒ 100,000 ܕܘܠܪ ܙܘܙ̈ܐ ܡܟܡܚ، ܩܕ ܡܨܚ ܡܛܚ ܠܕܐܢܝ. ܐܝܟ ܓܢܘܟ ܒܝܕܥܝܐ ܝܘܬ California Theater ܩܕ ܐܝ ܫܢܬܐ ܕܬܡܐ، ܝܥܢܝ 2014 ܕܚܘܪܙܐ ܬܡܐ ܒܬ ܗܘܐ، ܐܝܬܠܗ ܗܠ 1100 ܓܢܝܗܝ ܒܚܫܒܢ ܕܘܟܐ. ܐܝܬܐ ܩܕ ܡܛܚ ܠܕܗܝ target، ܒܚܫܒܐ ܕܐܢܝ ܦܬܩ̈ܐ ܒܡܘܕܝ ܛܝܡܐ ܫܪܘܝܐ ܝܬܘܢ؟ 20 ܕܘܠܪ̈ܐ، 50 ܕܘܠܪ̈ܐ، 100 ܕܘܠܪ̈ܐ، 200 ܕܘܠܪ̈ܐ، ܝܢ ܡܘܓܘܪ ܒܪܚܫܐ ܝܬܘܢ ܩܕ ܬܢܝܬܘܢ، okay، ܐܢܝ ܦܬܩ̈ܐ ܗܕܟܐ ܒܬ ܥܒܕܚ ܠܗܘܢ؟ Yes. ܐܝܬ ܡܓܕ ܡܐܟ ܚܕ formula ܐܢܐ ܡܘܬܒܢ ܗܘܐ ܟܡܐ ܫܢ̈ܐ ܗܪ ܟܡܐ ܛܝܡܐ ܕܬܟܝܕܐ ܥܒܕܚ ܠܗܘܢ. ܐܝܬ ܡܓܕ ܬܢܢܘܟ ܐܢܐ ܟܐ ܚܙܢ ܐܗܐ ܡܣܘܦܛܡܝܐ ܚܕ ܓܗܐ ܓܘ ܫܢܬܐ ܥܒܕܚ ܐܗܐ event. ܗܡ ܝܠܗ promote ܥܒܕܚ ܩܐ art ܐܬܘܪܝܐ ܘ music ܕܐܬܘܪܝܐ. ܘܗܪ ܝܠܗ fundraiser ܘܗܪ ܝܠܗ ܕܘܟܬܐ ܒܪܫܚܐ ܕܣܘܕܢܬܐ، theater ܫܦܝܪܬܐ، ܒܚܙܝܐ ܕ orchestra. So ܠܐ ܒܥܝܢ ܕܡܓܕ ܥܒܕܢ ܚܕ ܡܢܕܝ ܡܐܟ ܚܕ level ܝܢ standard ܡܨܠܚ ܠܗ ܩܕ ܬܢܚ ܥܒܕܚ ܠܗ ܪܒܐ ܐܪܙܢ ܩܕ ܒܣ ܐܢܫ̈ܐ ܐܬܝ. ܒܥܝܚ ܚܕ ܡܢܕܝ ܫܦܝܪܐ ܗܘܐ، ܚܕ ܡܢܕܝ ܕܐܟܝ ܬܢܚ ܐܢܫ̈ܐ ܬܚܡܢܬܘܢ ܐܢ ܕܐܬܝ ܬܡܐ ܝܠܗ ܐܢܝ ܙܘܙ̈ܐ ܕܐܟܝ ܕܐܡܪܢ ܒܪܫܚܐ ܝܢܐ ܗܡ ܩܐ promote ܗܕܟܐ events ܘܗܡ promote ܙܘܙ̈ܐ ܕܦܝܫܐ ܝܢܐ ܒܪܫܚܐ ܝܢܐ ܩܐ ܗܝܪܬܐ ܕܐܢܫ̈ܐ ܕܝܢ. So ܡܢ ܩܐ ܕܐܗܐ ܡܢܕܝ ܗܪ ܓܪܘܒܚ ܥܒܕܚ ܠܗ affordable ܕܐܟܝ ܬܢܚ ܩܕ ܟܡܐ ܕܡܨܚ ܐܢܫ̈ܐ ܡܝܬܚ. ܫܢܬܐ ܕܥܒܪܐ ܡܘܨܠܝܐ ܠܢ ܬܟܝܕܐ ܡܢ ܫܪܝܬܐ ܕܒܘܫ ܐܪܙܢ ܟܠܗ 75 ܕܘܠܪ̈ܐ ܝܗܘܐ. ܐܝܢܐ ܐܗܐ ܫܢܬܐ ܗܡܙܡܬܐ ܝܗܘܐ ܡܨܠܝܚ ܠܗܘܢ ܒܘܫ ܚܕܟܡܐ، so ܐܝܬܠܢ ܗܕܝܐ ܫܪܝܬܐ 50 ܕܘܠܪ̈ܐ seat ܗܘܝ، ܐܢܝ ܕܥܠܠ ܝܢܐ ܒܘܫ ܙܘܕܐ. So ܐܝܬܠܢ ܫܒܝܩܐ 50 ܘ75، ܗܠ 300 ܬܟܝܕܐ، 350 ܕܐܡܢ ܒܚܫܒܢ ܐܝܬܠܢ ܥܒܝܕܐ ܩܐ ܗܕܟܐ price، ܩܕ ܡܨܚ ܝܗܒܚ ܠܗ chance ܐܢ ܐܢܫ̈ܐ ܕܒܥܝ ܐܬܝ ܘܠܝܬ ܠܗܘܢ ܡܨܝܬܐ ܓܘܪܬܐ ܩܕ ܡܨܝ ܐܬܝ. ܐܝܢܐ ܠܐ ܡܢܫܝܬ، ܕܐܟܝ ܕܐܡܪܢ، ܐܝܐ ܠܐ ܝܠܗ ܗܡ ܒܣ ܒܐܬܝܐ ܩܐ party، ܒܐܬܝܐ ܩܐ ܐܟܠܬܐ ܐܝܬܢ ܬܡܐ، wine ܝܠܗ، ܘ music ܝܠܗ، ܘܓܡܥܬܐ ܙܘܙ̈ܐ ܩܐ ܐܢܫ̈ܐ ܕܝܢ. So ܐܢ ܚܕ ܕܢܐ ܠܝܬ ܠܗ ܡܨܝܬܐ 50 ܕܘܠܪ̈ܐ ܝܗܒܠ ܩܐ ܗܕܟܐ event، ܐܚܪܢܐ ܠܐ ܒܝܕܥܝܢ ܡܘ ܡܨܢ ܬܢܝ. ܐܝܢܐ ܐܝܬܠܢ ܕܐܟܝ ܕܐܡܪܝ، ܡܢ 50 ܐܝܬܠܢ ܗܠ 200 ܕܘܠܪ̈ܐ، ܘܐܢ ܒܥܝܬ ܗܘܝܬ sponsor، ܐܝܬܠܢ 250 ܕܘܠܪ̈ܐ ticket، ܐܘ ܕܒܥܝ ܗܘܐ sponsor، ܐܝܢܐ ܐܝܬܠܢ 50، 75، 100 ܘ150 ܘ200 ܕܘܠܪ̈ܐ ܬܟܝܕܐ. ܥܒܕ ܪܒܐ ܒܣܝܡܐ، ܐܢܐ ܗܝܡܢܘܬܐ ܐܝܬܠܝ ܩܕ ܒܢܝ̈ ܐܘܡܬܢ ܡܘܚܒ̈ܐ ܒܬ ܐܬܝ ܘܒܬ ܫܪܟܝ ܥܡܢ ܘܚܕ ܚܘܪܙܐ ܪܒܐ ܫܦܝܪܐ ܘܪܒܐ ܡܢܬܝܢܐ ܒܬ ܗܘܐ. ܐܢܐ ܓܘ ܬܪܝ ܫܒ̈ܐ ܡܢ ܩܕܡ ܐܕܝܐ ܩܕ ܐܝܬ ܗܘܐ ܠܢ ܚܘܪܙܐ، ܐܢܐ ܡܘܕܥ ܠܝ ܩܐ ܓܫܩܢ̈ܐ ܡܘܚܒ̈ܐ ܩܕ ܐܚܢܢ ܐܢܝ ܐܫܬܐ ܝܪ̈ܚܐ ܝܠܗ ܦܘܠܚܢܐ already، ܘܚܘܪܙܐ ܕ2014 ܓܘ June ܒܬ ܗܘܐ، ܩܕ ܚܕ ܐܫܬܐ ܝܪ̈ܚܐ ܐܚܪ̈ܢܐ ܐܝܬܠܢ. ܝܥܢܝ ܐܚܢܢ ܚܕ ܫܢܬܐ ܡܢ ܩܕܡ ܥܕܢܐ ܫܪܘܝܐ ܝܘܚ ܦܘܠܚܢܐ ܘܓܪܘܒܚ ܟܠ ܚܕ ܩܘܢܓܝܬܐ ܕܩܕ ܟܘܝܢܝ، ܡܘܓܘ ܟܬܢܝ ܬܘܝܟ ܒܥܒܕܐ ܘܙܪܘܙܐ ܙܪܙܚ ܠܗ ܩܕ ܚܠܛܐ ܝܢ ܡܢܕܝܢ̈ܐ ܕܩܕ ܒܢܝ̈ ܐܘܡܬܢ ܚܙܝܐ ܝܢܐ، ܠܐ ܝܢܐ ܡܘܚܒ̈ܐ، ܝܢ ܬܢܚܢ ܩܒܝܠܐ ܝܢܐ، ܐܢܝ ܒܨܘܪ̈ܝܬܐ ܟܠܗ ܙܪܙܚ ܠܗܘܢ ܘܡܡܛܝܚ ܠܗ ܥܠ ܚܕ ܕܪܓܐ ܕܩܕ ܟܠ ܚܕ ܦܪܨܘܦܐ ܕܩܕ ܒܐܬܝܐ ܝܠܗ ܚܘܪܙܐ ܒܚܙܝܐ ܝܠܗ ܚܕܝܐ ܦܨܝܚܐ ܦܠܛ ܡܢ ܕܗܘ ܚܘܪܙܐ. ܘܐܚܘܢܝ ܓܪܓ ܐܢܫ̈ܐ ܒܝܕܥܝܐ ܝܢܐ، ܐܚܢܢ ܕܐܟܝ ܕܐܡܪܚ ܟܠܗ ܐܗܐ ܥܕܢܐ ܡܬܘܒܐ ܝܘܚ ܡܢ ܐܠܓܝܒ، ܡܢ ܫܘܠܢ، ܡܢ family ܕܝܢ ܩܕ ܐܗܐ ܡܢܕܝ ܥܒܕܚ، ܠܐ ܝܘܚ ܬܢܚ level professional ܐܗܐ ܫܘܠܢ ܝܠܗ ܝܢ expertise ܕܝܢ ܩܕ ܠܐ ܓܠܛܐ ܗܘܝ. So ܓܠܛܐ ܒܬ ܗܘܝ، ܗܘ ܕܦܠܚ ܟܐ ܚܠܛ. ܟܐ ܚܠܛ. ܘܝܠܦ ܡܢ ܕܐܢܝ ܓܠܛ̈ܐ. So ܐܢܫ̈ܐ ܒܝܕܥܝܐ ܝܢܐ ܪܒܐ ܒܠܬܐ ܓܘܪܬܐ ܝܠܗ، ܣܦܪܬܐ ܓܘܪܬܐ ܝܠܗ. ܘܡܐܟ ܬܢܚ ܓܪܓ ܗܘܝ ܚܕܟܡܐ understanding ܡܢܢ ܘܐܢ ܡܢܕܝܢ̈ܐ ܒܚܙܝܐ ܝܢܐ ܒܠܒܐ ܚܕܝܐ ܡܫܡܥܚ ܐܠܗ ܘܡܘܕܝ ܡܨܚ ܥܒܕܚ، ܡܨܚ improve ܥܒܕܚ. ܒܝܕܥܝܐ ܕܩܐ ܕܝܢ ܕܗܘܝܐ ܝܠܗ ܚܕ ܢܣܝܢܐ ܩܕ ܒܚܙܝܐ ܝܘܚ ܐܝ ܫܢܬܐ ܐܗܐ ܡܢܕܝ ܥܒܝܕܘܟ، ܓܪܒܚ ܐܘܐ ܙܪܙܚ ܠܗ. ܘܚܕ ܡܢܕܝ ܕܐܝܬܢ ܩܕ ܡܢ ܓܫܩܢ̈ܐ ܡܘܚܒ̈ܐ ܒܥܝܐ ܚܕ ܫܢܬܐ ܕܥܒܪ ܐܢܐ ܗܘܠܒܠܝ ܝܠܗ، ܐܢܫ̈ܐ ܐܬܝܐ ܗܘܘ ܚܘܪܙܐ ܦܪܝܩܐ ܝܗܘܐ، ܗܠܐ ܟܠܝܐ ܗܘܘ ܓܘ corridor ܗܡܙܘܡܐ ܗܘܘ. ܕܘܣ. Theater ܕܒܥܝ ܗܘܘ ܕܘܪܝ ܗܘܘ ܠܗ. ܐܝܢܐ ܐܝܐ ܚܣܝܬܐ ܕܝܢ ܝܠܗ ܐܚܪܢܐ ܡܢ ܒܬܪ ܐܚܢܢ 3 ܣܥܬ̈ܐ ܝܬܝܒܐ ܝܘܚ ܗܡܙܘܡܐ، ܚܪܬܐ ܕܐܢ ܒܥܝܚ ܐܙܚ ܚܕ ܣܥܬ ܩܡ ܬܪܟ ܗܡܙܡܚ. Anyhow، ܐܝܐ ܐܚܪܢܐ ܚܕ ܡܢܕܝ ܝܠܗ ܩܕ ܓܪܒܚ ܙܪܙܚ ܠܗܘܢ ܗܠ ܕܗܝ ܕܘܟܐ ܕܩܕ ܟܐ ܡܨܚ ܥܒܕܚ. ܐܚܪܢܐ ܐܢܐ ܗܠ ܐܟܐ ܚܕ ܡܢܕܝ ܐܚܪܢܐ. ܘܕܐܝܐ ܐܢܝ ܬܘܢܝܐ ܠܗ ܐܢܝ. ܝܐ، ܒܥܝܢ ܗܘܐ ܬܢܢ ܗܘܐ ܚܕ ܡܢܕܝ ܕܕܘܟ ܬܚܡܘܢܐ ܒܣ ܩܐ ܝܪܚܐ ܕ2، ܫܪܝܬܐ ܕܝܪܚܐ ܕ2 ܒܚܫܒܢ ܚܕ ܒܝܗ ܕܘܟ ܬܚܡܘܢܐ ܚܕ event ܥܒܕܚ، ܓܡܥܚ ܠܗܘܢ sponsor ܗܘ ܕܐܝܬ ܠܗ interest ܩܕ ܐܬܐ، ܗܘܐ sponsor ܩܐ ܕܐܗܐ event ܘܥܒܕܚ ܚܕ ܬܝܒܬܐ ܐܟܠܬܐ ܣܘܪܬܐ ܩܐ ܡܝ ܕܒܥܐ ܐܬܐ ܩܐ ܕܗܘ ܝܘܡܐ. ܕܘܟ ܦܠܚܐ ܐܠܗ، plan ܕܘܟ ܡܬܘܒܐ ܩܐ ܚܕ ܒܝܬܐ ܓܘ San Jose ܒܚܫܒܢ ܐܫܘܪ ܘܣܒܪܝܢܐ ܗܘܝ ܒܣܝܡ̈ܐ، volunteer ܥܒܕ ܠܗܘܢ ܩܕ ܒܝܬܐ ܦܬܚܝ ܠܗ ܩܐ ܐܪܚܢ. ܐܝܬܐ ܗܘ ܕܐܝܬ ܠܗ ܚܘܒܐ ܩܐ ܗܝܪܬܐ ܕܐܗܐ program ܩܐ ܐܢܫ̈ܐ ܕܝܢ، ܩܒܠܚ ܠܗ ܒܫܝܢܐ، ܝܪܚܐ 2 ܚܕ ܒܝܗ، ܚܕ event ܥܒܕܚ ܩܐ sponsors، details ܒܝܗܒܚ ܠܗܘܢ ܒܚܫܒܢ ܚܕܟܡܐ ܐܚܪܢܐ ܒܬܪ ܬܘܢܝ ܗܘܐ. ܐܝܢܐ ܐܡܝܪܝ ܚܕ ܡܢܕܝ ܩܕ ܗܘܝ ܗܙܪ ܩܬܗ. ܚܕܪܝܐ ܒܘܬ ܕܐܘܐ ܚܘܪܙܐ ܕܩܕ ܚܕ ܬܦܩܬܐ ܒ sponsor ܝܠܗ ܩܕ sponsor ܕܚܕ ܬܦܩܝ ܒܥܒܕܐ ܝܠܗ ܩܕ ܝܕܥܝ ܡܘܕܝ ܥܒܘܕܝܬ̈ܐ ܗܘܝܐ ܝܢܐ ܘܗܪ ܒܗܝ ܥܕܢܐ ܡܘܕܝ ܚܘܪܙܐ ܒܕ ܗܘܐ ܐܝ ܫܢܬܐ. ܐܢܐ ܒܚܫܒܢ ܪܒܐ ܨܦܝܝ ܬܚܡܢܬܐ ܝܠܗ ܘܒܗܝܒܝ ܗܘܝܐ ܡܢܬܝܢܬܐ، ܐܝܬܐ ܐܚܪܢܐ ܒܬ ܐܙܠܚ ܒܝܗ ܠܩܕܡܝܐ. ܠܐܟܐ ܐܢܐ ܒܚܫܒܢ ܚܕ break ܙܥܘܪܬܐ ܒܫܩܠܚ، ܐܝܬܐ ܒܕܝܪܚ ܠܕܗܘ ܣܗܡܐ ܐܚܪܢܐ ܕܚܘܪܙܐ. ܐܢ ܒܣܡܐ ܠܘܟܘܢ ܗܘܝܡܘܢ ܥܡܢ. ܣܝܥܬܐ ܕܛܠܢܐ ܕܐܬܘܪ̈ܝܐ ܒܗܘܐ ܕܐܪܝܙܘܢܐ ܡܩܪܘܒܐ ܝܠܗ ܚܕܐ ܡܫܬܘܬܐ ܕܪܫܐ ܕܫܢܬܐ ܩܐ ܙܘܝܚܐ ܕܚܬܡܬܐ ܕܫܢܬܐ 2013 ܘܩܐ ܫܪܝܬܐ ܕܫܢܬܐ ܚܕܬܐ 2014. ܝܘܡܐ ܕ31 ܒܝܪܚܐ ܕܟܢܘܢ ܩܕܡܝܐ 2013. ܬܪ̈ܥܢܐ ܒܬ ܦܝܫܝ ܦܬܝܚ̈ܐ ܣܥܬ 7 ܒܪܡܫܐ. ܐܗܐ ܡܫܬܘܬܐ ܒܬ ܫܩܠܐ ܫܘܦܐ ܓܘ Embassy Suites، 2577 West Greenway Avenue, Phoenix, Arizona. ܙܡܪ̈ܐ ܡܘܚܒ̈ܐ ܩܐ ܕܐܗܐ ܡܫܬܘܬܐ ܒܚܒܫܐ ܝܢܐ ܡܢ ܐܘܓܝܢ ܒܝܬ ܣܡܘ، ܡܢ ܡܕܝܢܬܐ ܕܠܘܣ ܐܢܓܠܣ، ܥܡ ܡܢܨܘܪ ܩܘܪܝܩܘܣ. ܛܝܡܐ ܕܦܬܩܐ ܝܢܐ 70 ܕܘܠܪ̈ܐ ܥܡ ܚܕ ܪܡܫܐ، ܘ3 ܕܘܠܪ̈ܐ ܩܐ ܫܒܪ̈ܐ ܡܢ ܫܢ̈ܐ ܕ6 ܗܠ 12. ܐܢ ܒܥܝܬܘܢ ܩܢܝܬܘܢ ܦܬܩܐ، ܡܨܝܬܘܢ ܩܪܝܬܘܢ ܩܡ ܝܘܩܪܐ ܒܝܬܘܢ ܠܡܢܝܢܐ ܕ623-628-7412. ܬܝܡܘܢ ܡܙܝܚܚ ܠܗ ܫܢܬܐ ܚܕܬܐ ܡܘܕܠܐ. ܣܝܥܬܐ ܕܥܘܕܪܢܐ ܐܬܘܪܝܬܐ ܒܗܘܐ ܕܫܝܟܓܘ ܡܩܪܘܒܐ ܝܠܗ ܚܕܐ ܡܫܬܘܬܐ ܒܢܣܒܬ ܕܥܐܕܐ ܕܡܘܠܕܐ ܕܦܪܘܩܢ ܝܫܘܥ ܡܫܝܚܐ، ܝܘܡܐ ܕܫܒܬܐ 28 ܒܝܪܚܐ ܕܟܢܘܢ ܩܕܡܝܐ 2013 ܠܡܪܢ، ܣܥܬ 7:30 ܒܪܡܫܐ ܘܗܠ 2 ܩܕܡܬܐ. ܘܐܗܐ ܡܫܬܘܬܐ ܒܬ ܫܩܠܐ ܫܘܦܐ ܓܘ ܒܢܝܢܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܒܣܟܘܟܝ، 9131 Niles Center Road. ܙܡܪܐ ܩܐ ܕܐܗܐ ܡܫܬܘܬܐ ܝܠܗ ܙܡܪܐ ܡܘܚܒܐ ܗܕܝܠ ܬܐܘܡܐ، ܘܛܝܡܐ ܕܦܬܩܐ ܝܠܗ 20 ܕܘܠܪ̈ܐ ܥܡ ܚܕ ܪܡܫܐ. ܘܡܨܝܬܘܢ ܩܢܝܬܘܢ ܠܦܬܩܘܟܘܢ ܡܢ Sommer Groceries, Arax Food, Ashtar Market, Oakton Bakery. ܐܝܬܠܢ ܣܒܪܐ ܒܬ ܚܙܚ ܠܦܬܘܬܘܟܘܢ ܚܠܝܐ ܒܡܫܬܘܬܐ. ܡܘܚܒ̈ܐ، ܡܢܕܪܫ ܩܒܘܠܘܢ ܒܫܝܢܐ ܩܬܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܗܐ ܚܘܪܙܐ ܕܝܢ ܓܫܘܩܐ ܝܬܘܢ ܘܥܡܢ ܝܬܘܢ، ܘܒܗܝܒܝ ܝܘܢ ܩܕ ܚܕܟܡܐ ܡܢܕܝܢ̈ܐ، ܚܕܟܡܐ ܬܚܡܢܝܬ̈ܐ ܕܩܕ ܐܝܬܠܘܟܘܢ، ܒܗܡܙܡܝܬ̈ܐ ܕܩܕ ܒܕ ܗܘܝ ܠܢ ܐܚܢܢ ܥܡ ܐܪܚܐ ܕܐܝܩܪܐ، ܐܪܚܐ ܕܚܘܒܐ، ܐܚܬܘܢ ܐܢܝ ܒܘܩܪ̈ܘܟܘܢ ܦܝܫܝ ܓܘܘܒܐ. ܚܕ ܫܚܕܬܐ ܕܩܕ ܐܢܐ ܐܝܬܠܝ، ܐܗܐ ܚܘܪܙܐ ܠܐܟܐ ܩܕ ܐܚܬܘܢ ܒܚܙܝܐ ܝܬܘܢ ܥܠ Create TV، ܥܠ ܕܐܝܢܕܐ ܐܗܐ ܚܘܪܙܐ ܟܐ ܡܚܙܐ ܠܗ. ܣܗܡܐ، ܚܕܟܡܐ ܣܗܡ̈ܐ ܘܝܕܐ ܟܠܗ ܠܐ. ܐܝܢܐ ܐܝܐ Create TV ܐܝܬ ܠܗ ܚܕܐ ܣܝܥܬܐ ܩܕ ܟܠ ܫܢܬܐ ܩܐ ܚܕ ܚܘܪܙܐ ܩܕ ܡܢ ܟܠ ܒܘܫ ܬܢܚܢ ܗܘܐ ܨܦܝܝ ܘܓܫܩܢ̈ܐ ܡܚܒܝ ܠܗ، ܟܐ ܝܗܒܝ ܠܗ ܕܫܢܐ. ܘܗܓܬ ܚܕܘܬܐ ܝܠܗ ܩܕ ܡܘܝܢ ܡܕܥܢܘܟܘܢ ܩܕ ܡܝܩܪܐ ܫܪܠܣ ܦܟܒܙ ܩܐ ܕܝܢ ܡܘܕܥ ܠܗ ܩܕ ܚܘܪܙܐ ܕܡܠܟ ܪܡܐ، ܩܕ 2012 ܝܗܘܐ، ܗܘ ܚܘܪܙܐ ܪܒܐ ܨܦܝܝ ܦܝܫܐ ܝܗܘܐ ܙܘܪܙܐ ܘܗܘܕܪܐ، ܘDVD، ܐܝܐ Create TV ܩܕ channel 15، 30، ܘܒܚܫܒܢ 29 ܝܢܐ. ܐܢܐ ܥܠ ܕܐܢܝ ܒܬ ܡܬܝ ܠܗ ܘܒܬ ܡܚܙܝ ܠܗ. ܘܐܢܐ ܒܚܫܒܢ ܐܗܐ ܚܕ ܦܨܠܬܐ ܪܒܐ ܫܦܝܪܬܐ ܘܪܒܐ ܐܝܩܪܐ ܝܠܗ ܩܕ ܐܚܢܢ ܒܚܬܪܚ ܩܕ ܚܕ ܦܨܠܬܐ ܗܕܟܐ ܫܦܝܪܬܐ ܫܩܝܠܘܚ ܩܕ ܐܗܐ ܐܘܡܬܐ ܐܡܪܝܟܝܬܐ ܗܘ ܡܢܕܝ ܒܝܕܥܝܐ ܝܠܗ ܘܡܢܢ ܒܬ ܣܢܕܐ ܠܢ ܘܗܝܪܐ ܠܢ. ܗܪ ܒܗܝ ܥܕܢܐ ܒܥܝܢ ܡܕܥܢܘܟܘܢ ܩܕ ܓܫܩܢ̈ܐ ܡܘܚܒ̈ܐ ܕܠܐ ܝܠܗ ܚܕ ܐܪܚܐ ܐܚܪܢܐ ܐܝܬ ܠܝ، ܐܪܚܐ ܝܠܗ ܪܒܝ ܩܫܐ ܫܡܘܐܝܠ ܚܢܓܠܕܝ، ܩܕ ܚܕ ܡܢ ܕܐܢܝ ܐܘܡܢ̈ܐ ܕܐܘܡܬܐ ܕܝܢ ܝܠܗ. ܫܒܘܩ ܡܢ ܕܐܝܬ ܩܕ ܩܘܪܒܐ ܥܠ ܐܠܗܐ ܝܠܗ، ܥܠ music ܕܐ ܩܘܪܒܐ ܝܠܗ. ܘܚܕܪܝܐ ܦܨܘܠܝܬ̈ܐ ܫܦܝܪ̈ܐ ܫܩܝܠܐ ܝܠܗ، ܚܕܪܝܐ music ܫܦܝܪ̈ܐ ܟܬܝܒܐ ܝܠܗ، ܘܚܕܪܝܐ ܥܕܢܐ ܝܠܗ ܩܕ ܡܢܢ ܦܘܠܚܢܐ ܝܠܗ. ܫܒܘܩ ܡܢ ܕܐܝܬ ܩܕ music ܝܠܗ، ܟܐ ܟܬܒ ܝܐ ܟܐ ܡܠܚܡ، ܐܝܬ ܠܗ ܚܕ ܐܝܕܐ ܪܒܐ ܬܢܚܢ ܠܚܘܡܬܐ ܟܘܢ ܣܝܪܘܬܐ ܕܐ ܟܐ ܥܒܕ، ܘܝܐ ܕܐ ܬܢܚܢ choreography ܕܐ ܟܐ ܥܒܕ، ܘܗܠ ܐܕܝܐ ܚܕ ܟܡܐ ܥܕܢܐ ܡܢ ܕܐܢܝ tableau ܩܕ ܕܘܪܣܐ ܝܠܗ، ܕܒܝܚܐ ܝܠܗ ܩܐ ܣܝܥܬܐ ܕܥܘܕܪܢܐ، ܩܕ ܐܚܢܢ ܓܘ ܚܘܪܙܐ ܕܒܝܬ ܢܗܪܝܢ ܡܣܘܦܘܬܡܝܐ، ܐܢܝ raffle ܡܘܬܚ ܝܢ auction ܡܘܬܚ، ܘܟܡ ܣܢܬܢ ܚܕ ܙܘܙܐ ܪܒܐ ܓܘܪܐ ܩܐ ܣܝܥܬܐ ܕܥܘܕܪܢܐ ܡܘܩܡܐ ܝܠܗ. ܪܒܝ ܩܫܐ، ܗܘܝܬ ܪܒܐ ܒܣܝܡܐ ܩܕ ܦܘܩܕܬ ܟܝܬܢ ܩܘܒܠܐ. ܒܣܝܡܐ ܟܝܕܬܘܢ. ܘܗܪ ܒܗܝ ܥܕܢܐ ܒܥܝܢ ܡܕܥܢܘܟܘܢ ܩܕ ܪܒܝ ܩܫܐ ܓܘ ܕܐܗܐ ܣܝܥܬܐ ܩܕ ܦܘܠܚܢܐ ܩܕ ܗܝ ܥܕܢܐ ܡܘܕܟܪܝ ܩܘܪܒܐ ܠ20 ܓܢܝܐ ܝܘܚ، ܚܕ ܡܫܬܐܠܢܘܬܐ ܪܒܐ ܝܩܘܪܬܐ ܐܝܬ ܠܗ. ܐܝܐ ܝܠܗ ܩܕ ܡܠܚܘܡܐ ܠܚܕܟܡܐ music، ܝܢ ܚܕܟܡܐ music ܙܪܘܙܐ ܝܠܗ ܩܐ choir، ܘܚܕ ܡܢ choir ܪܒܐ ܫܦܝܪܬܐ ܝܢ ܚܕ ܡܢܕܝ ܩܕ ܪܒܐ ܫܦܝܪܐ ܫܢܬܐ ܕܥܒܪ ܥܒܝܕܐ ܗܘܐ ܩܐ ܚܘܪܙܐ ܕܡܣܘܦܘܬܡܝܐ ܢܝ، ܝܗܘܐ ܗܝ ܒܝܬ ܢܗܪܝܢ ܚܕܬܐ ܩܕ music ܟܠܗ ܓܢܗ ܟܬܝܒܐ ܗܘܐ. ܪܒܝ ܩܫܐ، ܐܢܐ ܐܚܪܢܐ ܒܚܫܒܢ ܟܠܝܢܐ ܫܒܩܢ ܕܓܢܘܟ ܚܕܟܡܐ ܡܢܕܝܢ̈ܐ ܬܢܝܬܘܢ. ممكن ܝܠܗ ܡܕܥܬܢ ܩܕ ܐܝܡܢ ܝܗܘܐ ܩܕ ܚܙܐ ܠܘܟ ܐܢܬ ܚܕ ܣܢܝܩܘܬܐ ܕܣܝܥܬܐ ܕܥܘܕܪܢܐ ܚܙܝܐ ܠܘܟ ܦܪܝܫܐܝܬ ܐܗܐ ܡܣܘܦܘܬܡܝܐ ܢܝܬ ܩܕ ܐܬܐ ܠܘܟ ܘܥܒܪܘܟ ܓܘܗ ܘܫܘܪܐ ܠܘܟ ܗܝܘܪܐ ܘܡܓܘܟ ܬܢܝ ܕܪ̈ܢܢܘܟ ܩܘܪܛܝܐ ܠܘܟ ܘܐܡܝܪܘܟ ܩܕ ܐܢܐ ܦܨܘܠܬܐ ܡܘܬܝ ܠܝ ܩܕܡܝ. ܗܐ، ܦܨܘܠܬܐ ܡܘܬܝ ܠܘܟ ܩܕܡܝ ܘܡܕܥܝ ܠܢ ܚܙܚ ܟܡܐ ܥܕܢܐ ܝܠܗ ܘܐܝܡܢ ܫܘܪܐ ܠܘܟ ܦܘܠܚܢܐ. ܩܡ ܫܪܢ ܒܗܡܙܡܬܐ ܒܥܝܢ ܐܢܐ ܙܐ ܒܣܡܐ ܕܓܢܝ ܒܐܝܩܪܐ ܘܪܫܐ ܡܟܦܬܐ ܫܠܡܐ ܕܐܢܐ ܠܟܠ ܒܢܝ̈ ܡܠܬܝ ܡܘܚܒ̈ܐ ܩܕ ܐܗܐ ܦܪܣ ܚܙܘܐ ܒܚܙܝܐ ܝܢܐ، ܘܒܗܝܒܝ ܝܘܢ ܩܕ ܒܣܢܕܬܐ ܕܝܘܟܘܢ ܡܨܚ ܦܨܘܠܝܬ̈ܐ ܒܘܫ ܫܦܝܪ̈ܐ ܟܠܢ ܥܡ ܐܘܕܠܐ ܫܩܠܚ ܩܐ ܡܢܬܝܬܐ ܕܐܘܡܢܘܬܐ ܕܡܠܬܢ ܘܡܕܥܬܗ ܩܐ ܕܘܢܝܐ ܕܠܒܕܪ. ܐܝܢܐ ܩܐ ܒܘܩܪܐ ܕܩܕ ܡܝܩܪܐ ܐܕܘܪܕ ܡܢܝ ܒܩܘܪܐ ܝܠܗ، ܓܗܐ ܩܕܡܝܬܐ ܩܕ ܐܢܐ ܐܬܐ ܠܝ ܐܗܐ ܚܘܪܙܐ ܕܡܣܘܦܘܬܡܝܐ ܢܝܬ ܚܙܐ ܠܝ، ܝܗܘܐ ܫܢܬܐ 2008 ܓܘ ܡܘܕܣܬܘ. ܩܐ 2008 ܐܢܐ ܚܕ ܡܢܕܝ ܦܪܝܫܐ ܠܝܬ ܗܘܐ ܠܝ، ܘܐܚܟܝ ܐܬܐ ܠܝ ܚܙܢܗ. ܘܗܝ ܥܕܢܬܐ ܝܗܘܐ ܚܕ ܐܘܪܟܣܬܪܐ ܪܒܐ ܒܘܫ ܙܥܘܪܬܐ، ܐܝܢܐ ܚܕ ܚܘܪܙܐ ܗܘܐ ܫܦܝܪܐ، ܐܝܬ ܗܘܐ ܠܗ ܚܕܟܡܐ ܒܨܘܪܝܬ̈ܐ ܫܢܬܐ ܠܫܢܬܐ ܐܚܢܢ ܒܝܠܦܚ، ܐܝܢܐ ܓܘ ܫܟܠܝ ܩܕ ܐܝܬ ܠܗ potential ܟܐ ܡܨܐ ܐܗܐ ܚܘܪܙܐ ܐܙܠ ܪܒܐ ܒܘܫ ܩܕܡܝܐ ܘܓܪܘܣ ܘܐܚܢܢ ܒܢܣܝܢܐ ܙܐ ܡܢܕܝ ܒܚܙܝܐ ܝܘܚ ܗܠ ܐܕܝܐ. ܚܕ ܫܢܬܐ ܡܢ ܒܬܪ ܗܕܐ، ܣܒܒ ܡܝܩܪܐ ܬܘܢܝ ܚܘܫܒܐ ܠܐ ܐܚܟܝ ܝܠܗ ܡܪܝܙܢܐ ܕܐܢܝ ܚܘܪܙܐ، ܐܝܢܐ ܐܚܢܢ ܗܡ ܡܢ ܓܒܐ ܕܒܒܐ ܗܡ ܡܢ ܓܒܐ ܕܝܡܐ ܝܘܚ third cousin، ܝܥܢܝ ܝܘܚ ܐܝܟ ܬܢܚ ܢܘܝܓܐ ܡܘܝܕܠܐ، ܟܬܚ ܡܘܝܕܠܐ ܚܫܬܐ ܐܬܝܬܐ، ܗܡܙܡܝܬ̈ܐ ܩܕ ܗܘܐ ܠܗܘܢ ܡܢܝ ܟܕܠܗ ܩܕ ܐܢܐ ܙܐ ܫܪܝܟܢ ܓܘ ܕܐܗܐ ܚܘܪܙܐ. ܩܐ ܫܢܬܐ 2009 ܐܢܐ ܬܪܝ ܫܘܠܢ̈ܐ ܥܒܕ ܠܝ. ܚܕ ܝܗܘܐ ܩܕ ܚܕ choir ܪܒܐ ܙܥܘܪܬܐ، ܣܒܒ ܝܗܘܐ ܚܕܐ ܙܡܪܬܐ، ܬܪܝ ܙܡܪ̈ܝܬܐ ܕܪܒܝ ܢܒܘ ܝܣܒܝ، ܘܚܕܐ ܙܡܪܬܐ ܕܪܒܝ ܦܘܠܘܣ ܚܘܦܪܝ ܛܠܝܒܐ ܗܘܐ ܩܕ، ܣܒܒ ܐܚܪܢܐ orchestrated ܥܒܝܕܐ ܝܗܘܐ ܓܘܢ ܟܪܝܬܘܢ، ܚܕ ܡܝܘܙܝܟܘܪܐ ܐܡܪܝܟܝܐ. ܡܢܝ ܛܠܒ ܠܗܘܢ ܩܕ choir ܡܪܝܙܢ، ܘܐܢܝ ܒܐܪܒܥܐ ܩܠ̈ܐ ܙܡܪܝ ܠܗ choir ܕܐܢܐ ܠܒܠܝ ܝܠܗ ܡܘܪܝܙܐ ܠܝ، ܝܗܘܐ ܐܚܟܝ 11 ܓܢܬ̈ܐ. ܚܡܫܐ ܝܠ̈ܐ، ܐܫܬܐ ܒܢܬ̈ܐ، ܐܝܢܐ ܪܒܐ ܩܫܝܐ practice ܥܒܝܕ ܠܗܘܢ، ܚܕ ܚܘܪܙܐ ܪܒܐ ܫܦܝܪܐ ܝܗܒ ܠܗܘܢ ܩܐ ܟܢܫܐ. ܗܕܟ ܝܗܘܐ ܩܕ ܗܘ ܠܝܪܐ ܕܩܕ ܓܪܓ practice، ܝܥܢܝ ܡܩܪܒܝ ܗܘܘ ܠܗ ܩܐ جماعة، conductor ܕorchestra، ܓܘܢ ܟܢܕܠ، ܩܕ ܒܪܚܫܐ ܗܘܐ ܡܢ ܟܣ ܚܕ ܐܘܬܓ ܪܬܒܐ ܗܘܐ، ܚܙܐ ܠܗ ܩܕ ܐܢܝ 11 ܓܢ̈ܐ ܕܝܢܐ ܟܠܝ a cappella ܒܙܡܪܐ ܐܢܝ ܙܡܪ̈ܝܬܐ، ܕܠܐ ܗܝܟ ܚܕ، ܬܢܚ، ܡܐܢܐ ܕmusic ܝܐ ܚܕ instrument. ܘܐܬܐ ܠܗ ܩܐܝ ܐܡܝܪܗ ܐܢܝ ܪܒܐ ܡܥܓܒܢܐ ܕܠܐ ܗܝܟ ܚܠܛܐ ܒܙܡܪܐ ܝܢܐ، ܕܠܐ music، ܕܠܐ ܚܕ instrument. ܩܐ ܒܗܝ ܝܗܘܐ ܚܕ ܕܪܝܐ ܚܦܛܢܬܐ ܘܝܡܢܬܐ ܕܠܒܐ. ܗܪ ܒܗܝ ܥܕܢܐ ܐܢܐ ܡܢ ܙܥܘܪܘܬܝ ܐܝܬ ܗܘܐ ܠܝ ܚܘܒܐ ܕܐܗܐ ܩܝܕܬܐ ܕܓܠܓܡܫ. ܘܡܢ ܗܘܐ ܚܕ ܝܘܡܐ ܓܪܓ ܐܢܐ ܐܗܐ ܡܝܢܐ ܠmusic. ܩܐ ܫܢܬܐ 2009، ܒܠܝܒܝ ܢܦܠ ܠܗ ܩܕ ܐܬܢ ܚܕ ܦܫܟܫ ܡܩܪܒܢܗ، ܘouverture ܩܐ ܕܐܗܐ music ܟܬܝܒ ܠܝ، ܝܗܘܐ 16 دقيقة، ܚܕ ouverture ܝܪܝܟܬܐ ܗܠܒܬ، ܩܐ symphony orchestra، 27، ܬܡܢܝܐ line ܕmusic ܝܗܘܐ، ܩܐ ܟܠ brass، woodwind، percussion، string quintet، ܩܐ ܟܠ. ܘܗܘ ܚܘܪܙܐ ܪܒܐ ܦܝܫ ܠܗ، ܝܥܢܝ ouverture ܪܒܐ ܦܝܫ ܠܗ ܡܘܚܒܬܐ ܒܝܕ ܟܠ ܫܡܥܢ̈ܐ ܘܚܙܝܢ̈ܐ. ܐܗܐ ܝܗܘܐ ܫܪܝܬܐ. ܗܝܓܗ 2010 ܒܘܬ ܚܕܟܡܐ ܡܢܕܝܢ̈ܐ ܩܕ ܩܘܡ ܠܗܘܢ ܫܘܚܠܦܐ ܕܓܘ ܚܝܘܬܐ، ܠܐ ܡܨܝ ܠܝ ܫܪܟܢ ܗܘܐ. ܐܝܢܐ 2012 ܐܣܦܪ، ܓܘ ܡܠܟ ܪܡܐ، ܐܢܐ ܗܘܝܪܝ ܩܕ music ܫܦܝܪܬܐ ܕܩܕ ܡܝܘܙܝܟܘܪܢ ܐܕܡܢ ܐܠܝܐ ܡܘܝܗܒܐ، ܒܪܝܐ ܗܘܐ ܡܘܝܗܒܐ ܠܐܝܬܘܬܐ، ܥܡ ܐܚܘܢܢ ܦܪܝܕ ܐܠܝܐ، ܗܝܪܢ ܗܘܐ ܩܕ ܐܬܝܐ ܗܘܐ ܐܗܐ practice ܥܒܕܐ ܗܘܐ. ܗܠܒܬ ܐܚܪܢܐ ܟܠ ܫܢܬܐ ܐܢܐ ܓܘܪܒܢ ܗܘܐ ܚܕ ܕܢܐ calligraphy، ܚܕ ܟܬܒܬܐ، ܝܗܒܢ ܗܘܐ ܟܬܒܬܐ ܠܓܠܕܐ، ܒܦܨܠܐ ܗܝܪܬܐ ܕܝܝ ܫܘܪܐ ܠܗ. ܫܢܬܐ ܕܥܒܪܗ ܐܚܪܢܐ ܚܕ ܝܘܩܪܐ ܒܘܫ ܓܘܪܐ ܥܠܝ ܦܝܫ ܠܗ ܡܘܬܒܐ، ܐܢܐ ܙܐ ܒܚܕܘܬܐ ܚܕ ܐܝܩܪܐ ܗܘܐ ܩܐ ܕܝܝ، ܩܕ ܐܡܨܢ ܗܘܐ ܝܢ ܟܟܪܬ ܩܕ ܐܠܗܐ ܩܐ ܝܗܒܐ ܠܗ ܡܩܪܒ، ܝܥܢܝ ܡܦܠܚܢ ܠܗܘܢ ܩܐ ܡܕܥܬܐ ܕܐܘܡܢܘܬܐ ܕܘܠܬܡܢܕ ܩܕ ܓܘ ܡܠܬܐ ܕܝܢ ܟܐ ܡܨܐ ܗܘܝ ܠܗ، ܘܐܝܬܠܢ ܗܕܟܐ ܡܢܕܝܢ̈ܐ ܐܬܝܐ ܠܐܝܬܘܬܐ ܩܕ ܗܪ ܐܝܟ ܕܡܘܕܟܪܘܟܘܢ، ܒܝܬ ܢܗܪܝܢ ܚܕܬܐ ܩܕ ܦܝܫܬܐ ܝܠܗ، ܝܥܢܝ ܚܕܬܐ، ܦܝܫܬܐ ܝܗܘܐ ܟܬܝܒܬܐ ܡܫܘܚܬܐ ܒܝܕ ܡܪܣܠ ܓܘܙܦܣܘܢ، ܒܪܘܢܐ، ܬܢܢ ܒܪܘܢܐ ܟܫܝܪܐ ܕܡܠܬܢ، ܐܝܬܠܗ ܐܝܩܪܐ ܩܬܘ، ܘܡܢܝ ܛܠܒ ܠܗ ܩܕ ܩܬܘ music ܡܬܢ. ܐܝܬܪ ܩܕ music ܡܬܢ ܗܘܐ ܠܗ ܚܕ ܕܢܐ clip ܕvideo ܩܐ ܫܘܕܪܗ. ܝܗܘܐ ܚܕܐ ܙܡܪܬܐ ܪܒܐ ܫܦܝܪܬܐ ܕܐܪܡܢܝ، ܡܠܬܝܬܐ، ܐܡܝܪܗ ܗܘܐ ܚܕ music ܠܒܝ ܒܛܠܒܐ ܝܠܗ. ܐܢܐ ܥܕܢܐ ܡܫܘܚܬܐ ܩܪܝܐ ܠܝ ܐܘܚܟܐ ܬܒܠܗ ܒܠܒܝ، ܐܡܝܪܝ ܐܢܐ ܒܥܝܐ ܝܘܢ ܩܐ ܕܐܗܐ music ܟܬܒܢ. ܐܝܢܐ ܥܠ ܕܗܝ clip ܐܡܝܪܝ ܠܐ ܕܒܩܢ ܢܬܐ، ܩܕ ܚܘܬ ܟܪܐ ܕܗܝ music ܠܐ ܢܦܠܢ. ܐܡܝܪܝ ܒܥܝܢ ܟܠ ܚܕ ܡܢܕܝ ܗܘܝܐ ܐܝܟ ܕܐܡܪܝܟܝ̈ܐ ܟܐ ܬܢܝ genuine، ܗܘܝܐ ܡܢ ܪܘܚܐ ܕܝܝ ܦܠܛܐ. ܒܘܬ ܕܐܗܐ ܐܝ ܐܚܪܢܐ ܡܘܬܒܠܝ ܠܡܪܙܐ، ܫܘܪܐ ܠܝ ܓܢܝ ܥܠ ܕܐܗܐ music ܡܬܘܝܐ، ܡܢ ܒܬܪ ܫܡܝܥܐ ܠܝ ܦܘܪܩܠܝ orchestrated ܥܒܝܕܐ ܠܝ ܘplayback ܥܒܝܕܐ ܠܝ، ܐܡܝܪܝ ܩܕ ܐܕܝܐ ܒܝܬܒܢ ܐܝܬ ܩܕ ܦܝܫܬܐ ܝܠܗ ܫܘܕܪܬܐ ܩܐ ܗܝ clip ܐܢܐ ܒܫ ܕܒܩܢ ܢܬܐ ܠܗ. ܘܠܐ ܝܠܗ ܚܩܪܬܐ ܕܓܢܐ ܐܝܢܐ ܕܡܓܕ ܓܘ ܫܟܠܝ، ܟܡܐ ܫܦܝܪܐ ܫܘܠܐ ܥܒܕ ܠܝ. ܘܡܢܕܝ ܩܕ ܐܢܐ ܟܬܝܒܢ ܒܚܫܒܢ ܒܘܫ ܙܘܕܐ ܒܠܚܡܐ ܝܗܘܐ ܥܠ ܕܐܢܝ ܗܡܙܡܢ̈ܐ ܫܦܝܪ̈ܐ ܕܩܕ ܐܚܘܢܢ ܡܪܣܠ ܬܘܢܝܐ ܝܗܘܐ. ܘmusic ܐܚܪܢܐ ܕܓܢܝ ܝܗܒ ܠܝ ܩܐ ܫܢܬܐ ܕܥܒܪ ܝܗܘܐ ܡܗܕܝܢܐ ܫܪܪܐ ܩܕ ܡܫܘܚܬܐ ܡܢܚܬܐ ܪܒܝ ܣܘܦܝܐ ܩܓܪܝܢ ܟܬܝܒܬܐ ܗܘܐ، music orchestration ܘܡܢܕܝ ܝܗܘܐ، ܘܗܪ ܒܗܝ ܥܕܢܐ oratorio ܕܡܪܝ ܒܢܝܡܝܢ ܩܕ ܪܒܝ ܢܒܘ ܟܬܝܒܐ ܗܘܐ ܩܐ piano choir ܐܢܐ orchestrated ܥܒܝܕܐ ܠܝ، ܘܐܪܒܥܐ ܙܡܪ̈ܝܬܐ ܕܡܢܚܐ ܪܒܝ ܝܥܩܘܒ، ܒܝܬ ܝܥܩܘܒ، ܩܕ ܬܠܬܐ ܡܢܝܗܝ ܦܝܫ ܠܗܘܢ ܙܡܝܪ̈ܐ ܓܘ ܫܢܬܐ ܕܥܒܪ، ܝܥܢܝ ܐܗܐ ܫܢܬܐ ܬܢܚ. ܐܝܢܐ ܚܕ ܡܢܝܗܝ ܦܝܫܬܐ ܝܠܗ ܒܚܫܒܢ ܩܐ ܕܐܗܐ ܫܢܬܐ ܕܒܐܬܝܐ ܝܠܗ ܐܝ perform ܬܘܝܐ. ܗܘܝܬ ܪܒܐ ܒܣܝܡܐ ܪܒܝ ܟܫܐ، ܐܢܐ ܒܝܕܥܝܐ ܝܘܢ ܐܢܬ ܡܢ ܚܘܒܐ ܕܟܕܝܬܠܘܟ ܪܒܐ ܩܫܝܐ ܦܘܠܚܢܐ ܝܘܬ ܘܚܕ ܗܝܪܢܐ ܝܘܬ ܩܕ ܡܘܓܘܟܬܢܝ ܡܟ ܣܬܘܢܐ ܟܠܝܐ ܕܦܪܚܣܢ. ܘܗܝܘܪܢ ܝܘܬ. ܪܒܝ ܟܫܐ، ܡܘܡܟܢ ܝܠܗ ܡܕܥܬܢ ܐܫܝܬܐ ܡܘܕܝ ܚܘܪܙܐ ܐܬܢ ܓܘܗ، ܦܪܨܘܦܐܝܬ ܕܗܘܬ، ܐܝܬܠܘܟ ܡܫܬܐܠܢܘܬܐ ܓܘܗ؟ ܩܡܬܐ ܠܐ ܡܫܬܐܠܢܘܬܐ، ܐܢܐ ܟܠ ܫܢܬܐ ܚܕ calligraphy ܟܐ ܝܗܒܢ، ܚܙܢ ܡܘܕܝ ܫܡܐ ܝܢ ܡܘܕܝ ܡܢܕܝ ܒܬ ܡܠܚܡܢ ܩܕ ܗܘ ܙܡܝܢܐ calligraphy ܥܠ ܓܠܕܐ، ܫܢܬܐ ܚܕ ܥܕܢܐ ܝܗܒܢ. ܐܝܢܐ ܗܘ ܡܢܕܝ ܩܕ ܡܢܝ ܦܝܫܐ ܝܠܗ ܛܠܝܒܐ، ܐܝܢܐ ܚܡܫܐ ܙܡܪ̈ܝܬܐ ܕܪܒܝ ܫܘܪܐ ܡܝܟܐܝܠܝܢ ܩܕ ܐܕܝܐ ܓܘ ܐܘܣܬܪܠܝܐ ܝܠܗ ܡܘܙܝܩܘܪܐ ܡܫܡܗܐ، ܩܐ piano ܘchoir ܟܬܝܒܐ ܝܠܗ، ܐܢܝ orchestrated ܒܬ ܥܒܕܢ ܠܗܘܢ، ܚܕ ܕܐܢܝ ܡܢ ܡܘܙܝܩܘ ܩܕ ܫܡܝܥ ܠܢ، ܐܢܝ ܚܡܫܐ ܪܒܐ ܬܒ ܠܗܘܢ ܒܠܒܝ، ܐܡܝܪܝ ܐܢܝ ܒܬ ܥܒܕܢ ܠܗܘܢ، ܐܝܢܐ ܡܠܬܝ̈ܐ، ܚܕ ܡܢܝܗܝ ܙܐ ܝܠܗ ܙܡܪܬܐ ܕܚܘܒܐ، ܐܢܝ ܩܐ symphony orchestra ܘchoir ܟܬܒܢ ܠܗܘܢ. ܘܓܘܗ ܒܠܟܐ solos ܡܦܠܚܢ. ܚܕ ܕܐܢܐ ܙܐ ܝܠܗ ܚܕ ܙܡܪܬܐ ܕܫܒܚܬܐ. ܩܐ ܛܘܦܣܐ ܐܚܢܢ ܓܘ concert ܒܚܙܝܐ ܝܘܚ ܐܝܬ Messiah ܕHandel، ܩܕ ܒܙܡܪܐ ܝܢܐ George Frideric Handel، ܐܝܢܐ ܝܠܗ ܚܕ ܙܡܪܬܐ ܗܪ ܒܥܕܢܐ ܪܘܚܢܝܬܐ. ܐܝܢܐ ܥܕܢܐ ܕܓܗܐ ܩܕܡܝܬܐ perform ܗܘܐ ܠܗ، ܡܠܟܐ ܟܠܐ ܠܗ ܠܐܩܠܗ، ܘܐܗܐ ܗܘܐ ܠܗ ܚܕ tradition، ܩܕ ܐܕܝܐ ܙܐ ܟܠ ܐܝܡܢ، حتى ܓܘ مدرسة ܥܕܢܐ ܒܙܡܪܐ ܝܢܐ، ܟܠ ܓܡܥܬܐ ܡܢ ܐܢܐ ܠܐ ܡܢ ܐܢܐ، ܥܠ ܕܗܝ عادت ܟܐ ܟܠܝ ܠܐܩܠܗ. ܚܘܒ، ܩܡܘܕܝ ܚܕ ܡܢܕܝ ܠܫܢܐ ܕܝܢ ܠܐ ܗܘܐ ܠܢ؟ ܒܘܬ ܕܐܗܐ، ܚܕ ܡܢܕܝ ܙܐ ܩܕ ܦܝܫܠܗ ܡܘܚܫܚܐ ܘܡܫܘܪܪܐ، ܚܕ ܙܡܪܬܐ ܙܐ ܒܬ ܝܗܒܢ ܩܕ ܝܠܗ ܙܡܪܬܐ ܕܫܒܚܬܐ، ܐܝ ܐܚܪܢܐ ܡܠܘܕܝܘ ܙܐ ܕܓܢܗ ܝܠܗ، ܡܫܘܚܬܘ ܙܐ ܕܓܢܗ ܝܠܗ، ܒܗܝܒܝ ܡܢ ܩܕ ܟܪ ܫܦܝܪܬܐ ܠܫܡܥܢ̈ܐ ܒܬ ܡܬܐ. ܘܗܪ ܒܥܕܢܐ، ܩܐ ܣܗܡܐ ܐܚܪܢܐ ܕܚܘܪܙܐ ܕܩܕ ܫܢܬܐ ܒܐܬܝܐ ܝܠܗ ܒܬ ܗܘܝ ܠܢ، ܗܘ ܡܢܕܝ ܩܕ ܐܝܬܢ ܓܘܗ ܙܡܪܐ ܘchoir ܗܘܐ، ܐܢܐ، ܦܪܝܕ ܘܪܫܝܠ ܡܢܕܪܫ ܒܬ ܗܝܪܚ ܥܡ ܥܐܕܠܐ، ܩܕ music ܕܐܚܪܢܐ ܙܐ ܩܕ ܐܝܬܢ ܕܐܬܝܐ ܠܐܝܬܘܬܐ، ܠܐܟܐ ܓܘ San Jose ܙܡܪ̈ܐ ܐܚܢܢ ܬܠܡܚ ܠܗܘܢ، train ܥܒܕܚ ܠܗܘܢ ܘܡܠܦܚ ܠܗܘܢ. So ܐܗܐ ܝܠܗ ܚܘܪܙܐ ܩܕ ܓܫܘܩܐ ܝܘܢ ܥܠܗ ܩܐ ܫܢܬܐ ܕܒܐܬܝܐ ܝܠܗ. ܪܒܐ ܨܦܝܝ. ܡܘܡܟܢ ܝܠܗ ܡܕܥܬܢ ܐܢܝ ܙܡܪ̈ܝܬܐ ܕܡܝܩܪܐ ܫܘܪܐ ܡܝܟܐܝܠܝܢ ܐܝܡܢܝ ܝܢܐ؟ ܚܕ ܡܢܝܗܝ ܝܠܗ ܪܡܘܢܬܐ ܝܠܗ، ܠܐ ܝܠܗ؟ ܚܕ ܡܢܝܗܝ ܪܡܘܢܬܐ ܝܠܗ، ܚܕ ܡܢܝܗܝ ܝܠܗ ܚܪܒܐ ܕܢܝܢܘܐ، ܨܠܡܐ ܕܫܘܒܚܐ، ܡܠܬ ܣܘܪܝܝܬܐ، ܚܕ ܕܐܢܐ ܐܚܪܬܐ ܐܝܬܢ ܩܕ ܫܡܗ ܨܦܝܝ ܠܐ ܝܘܢ ܒܬܟܪܐ، ܒܚܫܒܢ ܝܠܗ ܐܘܡܬܐ ܡܕܢܚܐ ܡܨܥܝܬܐ، ܩܕ ܡܫܘܚܬܗ ܪܒܝ ܘܝܠܝܡ ܕܢܝܐܝܠ، ܡܢ ܐܝܟ ܕܪܒܝ ܘܝܠܝܡ ܕܢܝܐܝܠ ܟܬܝܒܗ ܝܠܗ ܩܐ ܪܒܝ ܫܘܪܐ ܡܝܟܐܝܠܝܢ، ܫܦܝܪܬܐ music ܝܠܗ، ܪܒܐ ܗܓܝܓܢܬܐ، ܪܒܐ ܡܠܬܝܬܐ، ܬܒ ܠܗ ܒܠܒܝ، ܐܝ ܙܐ ܒܬ ܥܒܕܢܗ. ܪܒܐ ܓܢܣ. ܒܝܕܥܝܐ ܝܘܢ ܩܕ ܫܢܬܐ ܕܥܒܪ ܐܚܢܢ ܬܚܡܢܬܐ ܝܗܘܐ، ܡܘܓܘܪ ܬܢܢ، ܢܝܫܐ ܓܘܪܐ ܗܘܐ ܩܕ ܗܘܝ ܗܘܐ ܠܢ ܡܐ ܓܢܝܗܝ، choir ܕܡܐ ܓܢܝܗܝ. ܐܕܝܐ ܐܝ ܫܢܬܐ ܗܝܟ ܬܘܚܡܢܬܘܢ ܩܕ ܟܡܐ ܓܢܝܗܝ ܒܬ ܗܘܝ، ܡܘܓܘܪ ܒܬ ܗܘܝܢܝ، ܝܢ ܠܐ، ܗܠ ܐܕܝܐ؟ ܒܗܝܒܝ ܗܘܐ ܩܕ choirܢ ܒܘܫ ܓܪܘܣܐ. ܫܢܬܐ ܕܥܒܪܐ ܐܚܢܢ ܠܒܢ ܒܛܠܒܐ ܗܘܐ ܡܐ ܓܢܝܗܝ ܗܘܐ، ܗܠܒܬ ܐܢܐ ܠܐ ܒܥܝܢ ܬܢܢ ܩܕ ܬܚܡܢܬܐ ܝܗܘܐ negative، ܐܝܢܐ ܒܝܕܥܝܐ ܝܘܢ ܐܠ ܡܐ ܠܐ ܡܛܝ، ܦܪܝܫܐܝܬ ܝܗܘܐ ܓܗܐ ܩܕܡܝܬܐ ܕܐܢܫ̈ܐ ܓܫܘܩܢ ܥܠ choir، ܒܬܟܪܢ ܚܘܒ، ܐܚܢܢ ܟܡܐ ܐܝܬܠܢ ܢܣܝܢܐ ܓܘ choir، ܩܠܘܠܬܐ ܒܕܒܩܐ ܝܘܚ، ܐܢ ܓܘ ܥܘܡܪܐ ܝܠܗ، ܬܢܚ ܥܕܢܐ ܚܘܪܝ ܡܬܘܝܐ ܝܘܚ، ܘܗܪ ܒܥܕܢܐ ܐܝܢܐ 70 ܓܢܝܗܝ، 70 ܓܢܝܗܝ ܒܠܟܐ ܕܚܕܟܡܐ ܙܘܕܐ ܐܬܐ ܠܗܘܢ audition ܥܒܕ ܠܗܘܢ، ܘܡܢ ܕܐܢܝ 70 ܓܢܝܗܝ ܚܕܟܡܐ ܦܝܫܐ ܟܠܗ ܩܘܒܠܐ ܠܢ. ܐܢ ܐܚܪܢܐ ܙܡܪܢ ܩܬܝ ܦܪܣܬ ܕܝܗܒܝ. ܐܝܢܐ ܐܢܝ 70 ܓܢܝܗܝ ܢܝܚܐ ܢܝܚܐ ܒܨܝܪ ܠܗܘܢ ܗܠ ܐܚܢܢ ܗܘܝ ܠܢ 52 ܓܢܝܗܝ ܙܡܪ̈ܐ. ܩܕ ܐܢܐ ܡܢ ܩܕܡ ܬܡܝܢܐ ܡܢ 50 ܓܢܝܗܝ ܗܘܝ ܠܢ ܚܕܝܐ ܝܘܢ ܒܝܗ. ܟܡܐ ܓܢܝܗܝ ܩܕ ܐܬܝ ܗܘܘ audition ܥܒܝܕܐ ܗܘܘ ܐܝܢܐ ܠܐ ܐܬܐ ܠܗܘܢ، ܗܘ ܠܐ ܝܠܗ ܫܘܪܟܐ ܗܘܐ ܓܘ ܚܙܝܬܐ ܕܐܗܐ ܚܘܪܙܐ ܓܘ June ܩܕ ܐܝܬ ܗܘܐ ܠܢ ܓܘ ܕܐܗܐ ܫܢܬܐ. ܘܪܒܐ ܚܘܕܟܪ ܦܝܠ ܗܘܐ، ܩܘܠܐ ܝܗܒܠ ܠܗܘܢ ܩܕ ܓܘ ܕܐܗܐ ܫܢܬܐ ܒܬ ܐܬܝ ܣܒܒ ܡܘܚܒܐ ܗܘܐ. So ܒܗܝܒܝ ܝܘܢ ܩܕ ܐܗܐ ܫܢܬܐ ܠܐ ܐܚܟܝ ܐܢ ܫܢܬܐ ܕܥܒܪ ܐܝܬ ܗܘܐ ܠܐ ܓܪܫܝ ܡܪܙܐ ܐܬܝ، ܐܝܢܐ ܓܢܬܐ ܚܕ ܦܪܨܘܦܐ ܚܕܬܐ ܚܙܚ. ܗܡ ܐܢܝ ܩܕ audition ܥܒܕ ܠܗܘܢ ܠܐ ܐܬܐ ܠܗܘܢ ܘܓܢܬܐ ܐܚܪܢܐ ܙܐ. ܚܘܒ، ܟܘܕ ܠܐ ܝܠܗ ܫܘܪܟܐ ܟܘ ܣܝܥܬܐ ܥܒܪܬܐ ܝܠܗ ܒܪܝܫ. ܠܐ، ܐܢܐ ܚܝܫܢ ܗܘܐ ܦܪܝܣ، electronic ܡܢܕܝ ܫܩܠܢ ܗܘܐ ܩܐ computer. ܬܦܩ ܠܝ ܚܕ ܒܪܬܐ ܬܓܘ ܚܙܐ ܠܝ، ܐܡܝܪܝ، Are you Assyrian؟ ܐܡܝܪܗ ܗܝ، ܩܐ ܕܝ ܙܐ ܚܠܘ ܩܪܝ ܠܗ. ܫܡܝ ܓܘܪܐ، ܐܝܬ ܗܪ ܐܡܝܪܝ، ܫܡܟܝ ܬܢܫ ܒܐܬܝܐ ܝܠܗ، ܐܡܝܪܗ ܗܝ ܐܢܐ ܐܬܝܬܢ ܗܘܐ ܩܐ audition ܡܣܘܦܘܬܡܝܢܝ. ܐܝܢܐ ܠܐ ܡܨܝ ܠܝ، ܐܝܢܐ ܐܫܝܬܐ ܒܥܝܢ ܙܡܪܢ. ܡܚܕܝܢܬܐ ܝܗܘܐ. ܚܘ ܗܝ، ܐܝܐ ܪܒܐ ܡܚܕܝܢܬܐ ܝܠܗ. ܓܫܩܢ ܡܘܚܒ̈ܐ، ܚܕ ܡܢܕܝ ܕܟܕ ܐܢܐ ܒܥܝܢ ܩܬܘܟܘܢ ܩܘܠܐ ܝܗܒܝܢ. ܓܘ ܚܘܪܙܐ ܕܫܢܬܐ ܕܥܒܪ، ܝܢ 2013 ܟܕ ܐܝܬ ܗܘܐ ܠܢ، ܩܠܐ ܕܙܡܪ̈ܐ ܪܒܐ ܨܦܝܝ ܠܐ ܝܗܘܐ ܒܐܬܝܐ. ܐܢܐ ܚܕ ܡܢ ܕܐܢܝ ܙܡܪ̈ܐ ܝܘܢ ܟܐ ܚܘܒ ܩܠܐ ܕܝܝ ممكن ܠܐ ܐܬܐ، ܐܝܢܐ ܟܘܢ ܐܘܪܟܣܬܪ ܩܕܡܝܐ ܝܗܘܐ، ܐܚܢܢ ܥܠ ܕܗܝ ܒܪܝܐ ܟܠܝܚ ܗܘܐ، ܐܝܐ ܝܗܘܐ ܩܕ ܩܠܐ ܕܝܢ ܓܢܣ ܠܐ ܝܗܘܐ ܒܐܬܝܐ ܩܐ ܒܢܝ̈ ܐܘܡܬܢ ܩܕ ܝܬܝܒܐ ܗܘܐ ܬܡܐ ܩܕ ܩܠܢ ܫܡܥܝ ܠܗ. ܐܝܢܐ ܐܝ ܫܢܬܐ ܪܒܐ ܦܪܝܫܬܐ ܒܬ ܗܘܝܢܝ ܡܢ ܕܐܝܢ. ܥܠܬܗ ܐܝܐ ܝܠܗ ܩܕ ܐܘܪܟܣܬܪ ܒܬ ܗܘܝܢܝ ܓܘ ܒܩܪܝܐ ܝܢܐ pit، ܝܥܢܝ ܒܬ ܗܘܝܢܝ ܐܠܬܚ، ܚܕ ܕܘܟܐ ܒܘܫ ܐܠܬܚ. ܐܝܬ ܙܡܪ̈ܐ ܕchoir ܒܬ ܗܘܝ ܒܘܫ ܩܕܡܝܐ، ܘܗܪ ܒܗܝ ܥܕܢܐ ܕܐ ܒܬ ܦܠܚܚ ܥܠ sound system، ܝܥܢܝ ܩܐ ܟܠ ܙܡܪܐ ܝܢ ܟܠ ܟܡܐ ܡܢ ܙܡܪ̈ܐ ܗܘܝ ܠܗܘܢ microphone ܩܕ ܩܠܐ ܨܦܝܝ ܐܬܐ ܘܓܫܩܢ ܡܘܚܒ̈ܐ ܩܕ ܒܐܬܝܐ ܝܢܐ ܒܚܙܝܐ ܝܢܐ ܒܘܫ ܡܒܣܡܝ ܒܫܡܥܬܐ ܕܙܡܪܬܐ. ܚܘܒ، ܠܐܟܐ ܐܢܐ ܒܥܝܢ ܚܕ ܢܘܗܪܐ ܝܗܒܢ، ܬܡܡ ܠܐ ܝܠܗ ܗܕܟܐ ܡܚܠܛܐ ܒܛܠܒܐ ܝܘܢ. ܚܫܘ. ܐܝ ܥܕܢܐ ܕorchestra ܘchoir ܝܢܐ ܬܪܘܢ ܬܘܝܐ ܝܢܐ ܥܠ stage. ܐܕܝܐ ܬܢܐ ܩܕܡ ܫܢܬܐ ܒܬ ܨܠܝܐ ܓܘ pit ܝܢ ܓܘ ܕܗܝ ܟܘܩܘܪܬܐ. ܟܬܪܐ ܐܗܐ ܝܗܘܐ ܩܕ ܐܚܢܢ ܫܢܬܐ ܕܥܒܪ ܐܝܬ ܗܘܐ ܠܢ orchestra ܘchoir، ܚܪܬܐ ܓܘ ܣܗܡܐ ܐܚܪܢܐ ܐܝܬ ܗܘܐ ܠܢ musical ܛܠܬܐ ܐܝܬ ܗܘܐ. ܕܘܙ ܝܠܗ ܩܕ ܛܠܬܐ ܛܠܒܘܬܐ ܝܗܘܐ. ܐܢܝ ܚܕܟܡܐ ܕܘܟܬܐ ܒܝܗܒܐ ܝܗܘܐ. ܘܗܪ ܒܗܝ ܥܕܢܐ ܓܘ ܙܡܪ̈ܝܬܐ ܕpop ܐܝܬ ܗܘܐ ܪܩܕܐ. ܐܢܝ ܙܐ ܕܘܟܬܐ ܒܝܗܒܐ ܝܗܘܐ. ܒܘܬ ܕܐܗܐ orchestra ܚܘܪܒܣܐ ܠܗܘܢ ܒܪܝܐ، ܡܣܟܢܬܐ ܟܘܣܝܬܐ ܥܒܪܗ ܒܪܫ ܙܡܪ̈ܐ choir ܚܫܒܢ ܬܡܐ ܒܪܝܐ. ܩܕ ܬܡܐ ܠܐ ܝܗܘܐ ܕܘܟܬܐ ܕchoir. ܚܘܒ، ܐܢܐ ܡܢܕܝ ܒܝܕܥܝܢ ܗܘܐ ܩܕ ܟܪ ܐܢܐ ܠܐ ܫܦܝܪ ܒܫܒܐ، ܐܝܢܐ ܒܢܣܝܢܐ ܟܠ ܕܝܠܗܘܢ ܩܕ ܐܗܐ ܝܗܘܐ ܚܕ ܦܨܘܠܬܐ، ܒܠܟܐ ܕܠܐ ܬܡܡ ܒܘ ܒܣ ܩܕ ܓܪܓ setting ܕܚܕ ܐܢܐ concert hall ܗܘܝܐ. ܩܐ ܕܐܗܐ ܫܢܬܐ، ܠܐ ܒܘܬ ܚܛܪ ܩܕ choir ܗܘܝܐ ܩܕܡܝܐ ܘorchestra، ܐܢ ܐܚܟܝ choir ܐܢ orchestra ܗܘܝܐ ܗܘܐ، orchestra ܙܐ ܒܬ ܗܘܝܐ ܗܘܐ ܥܠ stage ܐܝܢܐ ܒܘܫ ܩܕܡܝܐ، ܘchoir ܚܕܟܡܐ ܒܬܪ ܚܨܗ، ܐܝܢܐ ܡܢܕܪܫ ܩܕܡܝܐ ܝܗܘܐ، ܗܡ ܨܦܝܝ ܒܬ ܦܝܫܝ ܗܘܐ ܚܙܝܐ، ܗܡ ܩܠܐ ܫܦܝܪܐ ܒܬ ܐܬܝ ܗܘܐ. ܐܢܐ concert ܓܘܪܐ ܚܙܝܢ ܪܒܐ ܚܕ ܡܨܝܬܐ ܕܪܫܝ ܩܕ orchestra ܥܠ stage، ܙܡܪ̈ܐ ܙܐ، ܐܣܠܢ ܥܡ ܐܘܝ ܕܠܐ ܝܢܐ. ܐܝܡܢ concert ܝܠܗ ܙܡܪ̈ܐ ܘorchestra ܘܪܩܕܐ ܝܢ ܛܠܬܐ ܠܝܬܢ، ܐܢܐ ܥܡ ܐܘܝ ܕܠܐ ܝܢܐ، ܠܐ ܝܠܗ ܠܙܡ ܓܘ pit ܗܘܝܐ. ܐܝܢܐ ܗܕܟ ܦܝܫܐ ܝܢܐ ܡܘܬܒܐ، ܩܕ ܦܝܫܐ ܝܢܐ ܡܘܒܝܢܐ ܘܩܠܐ ܙܐ ܫܦܝܪܐ ܦܠܛܐ ܝܠܗ ܣܒܒ ܩܘܪܒܐ ܝܢܐ. ܐܚܢܢ ܦܪܨܘܦܐ ܙܐ ܚܫܟܢܐ ܝܗܘܐ ܫܢܬܐ ܕܥܒܪ. ܣܒܒ ܒܬܪܐ ܠܐ ܝܗܘܐ ܒܚܝܬܐ ܥܠܗ. ܥܠܬܐ ܕܐܗܐ ܩܕ ܐܗܐ ܫܢܬܐ ܒܥܝܚ ܡܬܚ ܠܗ ܓܘ pit، ܝܢ ܓܘ ܕܗܝ ܟܘܩܘܪܬܐ ܐܗܐ ܝܠܗ ܩܕ ܓܘ ܕܗܘ ܣܗܡܐ ܕchoir، choir ܩܕܡܝܐ ܒܟܪܝܐ، orchestra ܐܠܬܚ ܝܠܗ. ܐܝܢܐ ܒܘܬ ܚܛܪ ܣܗܡܐ ܐܚܪܢܐ ܝܠܗ ܩܕ ܐܚܢܢ ܒܬ ܗܘܝ ܠܢ ܡܢܕܪܫ ܚܕ ܛܠܬܐ، ܩܕ ܓܘܗ ܐܝܬܢ ܪܩܕܐ، ܓܘܗ ܐܝܬܢ ܒܠܐ، ܘܗܪ ܒܗܝ ܥܕܢܐ choir. ܝܥܢܝ ܚܕ ܡܢܕܝ ܪܒܐ ܚܕܬܐ ܝܠܗ، ܚܕ surprise ܪܒܐ ܚܕܬܐ ܝܠܗ، ܘܚܕ ܦܨܘܠܬܐ ܫܦܝܪܬܐ ܩܕ ܦܝܫܐ ܝܠܗ ܫܩܝܠܬܐ، ܚܕ ܗܩܝܬ ܝܠܗ ܩܕ ܦܝܫܐ ܝܠܗ ܛܘܒܠܬܐ، ܩܕ ܡܘܙܝܟܘ ܓܘܪܓ ܣܘܡܝ ܒܟܬܒܐ ܝܠܗ. ܐܗܐ ܒܘܬ ܚܛܪ ܩܕ ܟܠܗ stage ܐܝܟ ܚܕ opera ܝܠܗ، ܘܓܪܓ ܛܠܝ ܠܗ ܘܪܩܕܝ ܠܗ، ܕܘܟܬܐ ܠܝܬܢ ܐܣܠܢ ܩܐ orchestra. ܘܙܡܪ̈ܐ ܙܐ ܠܐ ܝܢ ܒܚܫܒܐ ܗܘܝ ܟܠܝܐ ܚܦܨܠܐ، ܐܢܝ ܙܐ ܒܬ ܗܘܝ ܚܕ ܣܗܡܐ ܡܢ ܛܠܢܐ ܩܕ ܒܚܫܒܢ ܒܬ ܓܘܪܓܝ، ܬܠܝܬܐ ܝܠܗ setting ܡܘ ܗܘܝܐ. ܐܝܢܐ ܗܩܝܬ ܡܚܙܘܝܐ ܝܠܗ ܩܕ ܓܘܓܐ ܓܘܗ ܪܒܐ ܐܝܬܢ. ܒܘܬ ܕܐܗܐ orchestra ܨܠܝܬܐ ܝܠܗ ܓܘ pit. ܒܗܝܒܝ ܝܘܢ ܗܘܝܬܘܢ ܡܢܬܝܢ̈ܐ، ܒܗܝܒܝ ܝܘܢ ܩܠܐ ܕܙܡܪ̈ܐ ܕܐܡܨܚ ܟܠܢ ܫܡܥܚ ܠܗ. ܗܪ ܒܗܝ ܥܕܢܐ ܕܒܗܝܒܝ ܝܘܚ ܙܡܪ̈ܐ ܒܣ practice ܥܒܕܝ ܩܕ ܥܕܢܐ ܒܙܡܪܐ ܝܢܐ ܚܒܪ̈ܢܐ ܝܕܥܚ ܡܘ ܝܢܐ ܒܐܡܪܐ. ܐܝܐ ܚܕ ܟܬܘܢܝܬܐ ܝܠܗ ܓܘ ܚܕ choir ܓܘܪܬܐ. ܪܒܝ ܩܫܐ، ܗܘܝܬ ܪܒܐ ܒܣܝܡܐ. ܐܢ ܐܝܬܠܘܟ ܚܕ ܡܢܕܝ ܐܚܪܢܐ ܒܥܝܬ ܬܢܝܬ ܩܐ ܓܫܩܢ̈ܐ ܡܘܚܒ̈ܐ ܒܘܬ ܚܘܪܙܐ ܕܐܘܡܢܝܐ ܕܣܝܥܬܐ ܕܥܘܕܪܢܐ، ܐܢ ܒܣܡܐ ܠܘܟ ܦܩ. ܐܢܐ ܫܢܬܐ ܕܥܒܪ ܙܐ ܡܢ ܓܫܩܢ̈ܐ ܡܘܚܒ̈ܐ ܛܠܒ ܠܝ ܟܝܕܐ ܠܝ ܩܕ ܣܢܕܝ ܠܢ ܚܘܪܙܐ، ܣܒܒ ܐܚܢܢ ܓܪܓ ܗܘ ܡܢܕܝ ܕܘܠܬܡܢܕ ܩܕ ܓܘܢ ܐܝܬܢ، ܟܟܪܬ ܩܕ ܐܠܗܐ ܝܗܒܐ ܠܗ، ܐܝܢܐ ܠܐ ܝܘܚ ܪܓܫܐ ܥܠܗ، ܝܢ ܪܓܫܐ ܝܘܚ ܠܐ ܝܘܚ ܡܘܦܠܚܐ. ܝܢ ܡܘܦܠܚܐ ܝܘܚ ܐܚܟܝ ܩܐ ܓܢܢ ܡܘܦܠܚܐ ܝܘܚ، ܐܚܪܢܐ ܠܐ ܝܢܐ ܒܝܕܥܐ، ܝܕܥܝ ܩܕ ܡܠܬ ܩܕ ܚܕ ܥܕܢܐ ܟܡܐ ܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ ܐܘܡܢܘܬܐ ܓܘ ܕܘܢܝܐ ܦܝܫܬܐ ܝܗܘܐ ܝܕܝܥܬܐ، ܕܘܢܝܐ ܡܘܪܕܢܬܐ ܕܗܝ ܥܕܢܬܐ، ܟܠ ܚܕ ܡܢܕܝ ܫܡܐ ܐܝܬ ܗܘܐ ܠܗ، ܘܟܪܐ ܫܦܝܪܐ ܫܒܝܩܐ ܝܘܚ، ܗܘ ܡܢܕܝ ܐܕܝܘܡ ܙܐ ܢܛܪܚ ܠܗ. ܒܠܟܐ ܕܓܘ ܚܕ ܠܝܠܐ، ܓܘ ܚܕ ܫܢܬܐ، ܠܐ ܚܕ ܓܗܐ ܒܚܕ ܓܗܐ ܝܣܩܚ ܪܒܐ ܠܥܠ. ܐܝܢܐ ܢܝܚܐ ܢܝܚܐ ܟܐ ܡܨܚ ܗܘܚ ܡܢܬܝܢ̈ܐ ܘܟܠ ܫܢܬܐ ܙܐ ܒܝܠܦܐ ܝܘܚ. ܚܘܪܙܢ ܝܪܒ ܟܡܝܠܐ ܝܢܐ، ܒܨܘܪܝܬܐ ܠܝܬ ܠܗ؟ ܠܐ. ܒܨܘܪܝܬܐ ܗܡܫܐ ܗܘܝܐ ܝܠܗ، ܐܝܢܐ ܟܠ ܫܢܬܐ ܐܚܢܢ ܒܝܠܦܐ ܝܘܚ، ܒܢܝܐ ܝܘܚ ܥܠ ܕܐܢܝ ܡܢ ܒܨܘܪܝܬܐ، ܩܕ ܒܨܪܝ ܩܐ ܕܗܝ ܫܢܬܐ ܐܚܪܬܐ ܒܘܫ ܨܦܝܝ ܗܘܐ. ܟܠ ܫܢܬܐ ܙܐ ܒܚܙܝܐ ܝܘܢ ܒܘܫ ܡܢܬܝܢܐ ܗܘܝܐ ܝܠܗ. ܩܐ ܛܘܦܣܐ ܗܪ ܐܗܐ ܫܢܬܐ ܕܥܒܪ، ܟܡܐ ܝܪ̈ܚܐ ܡܢ ܩܕܡ ܕܐܗܐ ܚܘܪܙܐ ܕܐܝܬ ܗܘܐ ܠܢ، ܚܘܒ، ܪܒܐ ܗܡܙܡܝܬ̈ܐ ܫܡܝܥ ܠܢ ܐܚܢܢ ܚܪܬܐ ܡܢ ܐܢܫ̈ܐ. ܪܒܐ ܡܚܫܚܝܬ̈ܐ، ܠܐ ܒܥܝܢ ܬܢܢ ܩܒܠܝܬ̈ܐ، ܠܐ ܝܠܗ ܫܦܝܪܐ ܚܒܪܐ. ܐܝܢܐ ܐܡܪܐ ܗܘܐ ܬܟܠ ܕܐܬܚ ܗܘܝܐ ܗܘܐ، ܐܬܚ ܠܐ ܗܘܝܐ ܗܘܐ، ܝܐ ܐܬܚ ܠܐ ܗܘܝܐ ܗܘܐ، ܐܬܚ ܗܘܝܐ ܗܘܐ. ܐܚܢܢ ܟܠ ܐܢܝ ܡܚܫܚܝܬ̈ܐ ܘܗܡܙܡܝܬ̈ܐ ܫܡܝܥ ܠܢ. ܝܥܢܝ، ܐܝܬ ܗܘܐ ܠܢ meeting ܩܕ ܐܚܟܝ ܗܡܙܡܝܬ̈ܐ ܕܐܢܫ̈ܐ ܥܠܝܗܝ ܗܓܚ ܗܘܐ. ܠܐ ܒܚܕ ܠܒܐ ܩܕ ܫܩܠܚ ܠܗܘܢ ܘܢܪܚܬ ܗܘܚ. ܒܚܕ ܥܝܢܐ ܫܦܝܪܬܐ ܓܫܩܚ ܗܘܐ ܥܠܝܗܝ، ܩܕ ܐܢܝ ܡܚܫܚܝܬ̈ܐ ܟܐ ܡܨܝ ܩܐ ܕܝܢ ܗܘܝ ܒܢܝܢ̈ܐ ܘܗܝܪܢܐ. ܣܒܒ ܐܗܐ ܚܘܪܙܐ ܩܐ ܕܐܢܝ ܝܠܗ، ܐܚܢܢ ܡܢ ܚܕ ܩܘܢܓܝܬܐ، ܡܢ ܚܕ ܦܐܘܐ ܓܫܩܚ ܥܠܝܗܝ، ܐܝܢܐ ܐܢܫ̈ܐ ܦܪ̈ܝܫܐ ܒܓܫܩܝܬ̈ܐ ܦܪ̈ܝܫܐ ܓܫܩܐ ܝܢܐ، ܩܐ ܕܝܢ ܟܐ ܡܨܝ ܬܚܡܢܝܬ̈ܐ ܚܕ̈ܬܐ ܝܗܒܝ. ܩܐ ܛܘܦܣܐ ܗܪ ܐܢܬ ܩܕ choir ܐܚܪܢܐ ܠܐ ܙܒܪܝ، ܚܕ ܡܢܕܝ ܝܗܘܐ ܩܕ ܐܢܫ̈ܐ ܥܠ ܪܫܐ ܗܘܐ. ܝܐ ܒܘܫ ܙܘܕܐ ܐܚܢܢ ܠܫܢܐ ܕܓܢܢ ܗܡܙܡܚ، ܚܪܬܐ ܚܕ ܣܗܡܐ English، ܡܢ ܒܘܫ ܙܘܕܐ English ܗܘܐ ܚܪܬܐ. ܝܥܢܝ ܪܒܐ ܡܢܕܝܢ̈ܐ ܐܚܪ̈ܢܐ، ܩܐ ܒܘܬ ܩܠܐ، ܩܐ ܒܘܬ ܠܒܫܬܐ، ܩܐ ܒܘܬ ܚܛܪ، حتى ܡܐܟܘܠܝܬ̈ܐ ܕܩܕ ܗܘܝܐ ܝܠܗ، ܐܚܢܢ ܪܒܐ ܬܚܡܢܝܬ̈ܐ ܘܟܠ ܫܡܝܥܐ ܝܘܚ. ܩܐ ܟܠ ܙܐ ܐܚܢܢ ܚܕ ܐܝܩܪܐ ܘܛܝܡܐ ܫܦܝܪܐ ܡܬܘܒܐ ܝܘܚ. ܐܢ ܚܕ ܐܢܫܐ ܙܐ ܟܪܝܒܐ ܝܠܗ ܚܕ ܡܢܕܝ ܬܘܢܝܐ ܝܠܗ، ܐܚܢܢ ܒܥܝܢܐ ܨܦܝܝ ܫܩܝܠܐ ܝܘܚ. ܐܡܪܚ ܐܘܐ ܙܐ ܡܢ ܚܘܒܐ ܘܓܝܪܬܐ ܩܐ ܡܠܬ ܬܢܘܝܐ ܝܠܗ. ܒܘܬ ܕܐܗܐ ܥܠ ܒܢܝܐ ܝܘܚ، ܒܗܝܒܝ ܝܘܢ ܩܕ ܐܢ ܒܨܘܪܝܬ̈ܐ ܫܢܬܐ ܕܥܒܪ ܠܐ ܗܘܝ، ܐܝܢܐ ܠܐ ܒܥܝܢ ܬܢܢ ܒܬ ܗܘܐ ܚܕ ܡܢܕܝ ܪܒܐ ܟܡܝܠ، ܣܒܒ ܟܡܝܠܘܬܐ ܐܢ ܬܢܚ ܠܐ ܡܢܬܝܚ. ܐܝܢܐ ܓܪܓ ܬܢܚ ܐܝܬܠܢ ܚܕ ܢܝܫܐ ܒܘܫ ܥܠܝܐ، ܐܝܬܠܢ ܚܕ standard ܒܘܫ ܥܠܘܠ، ܐܝܬܠܢ ܚܕ ܡܗܓ ܪܒܐ ܒܘܫ ܥܠܘܠ. ܗܘܚ ܒܣܝܩܐ ܦܨܘܠܬܐ ܒܦܨܘܠܬܐ. ܒܘܬ ܕܐܗܐ ܐܢܐ ܩܘܠܐ ܝܗܒܢ ܩܐ ܫܡܥܢ̈ܐ، ܩܐ ܚܙܝܢ̈ܐ ܕܐܗܐ ܦܪܣ ܚܙܘܐ ܩܕ ܪܒܐ ܒܨܘܪܝܬ̈ܐ ܩܕ ܫܢܬܐ ܕܥܒܪ ܚܙܝܐ ܠܘܟܘܢ، ܐܗܐ ܫܢܬܐ ܕܒܐܬܝܐ ܝܠܗ ܠܐ ܚܙܝܬܘܢ ܠܗܘܢ. ܘܒܘܫ ܙܘܕܐ ܒܬ ܗܘܝ، ܒܬ ܚܙܝܬܘܢ ܩܕ ܕܐܟܝ ܐܚܢܢ ܩܬܘܟܘܢ ܡܝܩܘܪܐ ܝܘܚ ܘܬܚܡܢܝܬ̈ܘܟܘܢ ܩܐ ܕܝܢ ܝܢܐ ܡܪܐ ܛܝܡܐ ܘܣܘܓܘ. ܒܗܝܒܝ ܝܘܢ ܩܕ ܐܚܬܘܟܘܢ ܙܐ ܣܢܕܝܬܘܢ ܘܐܗܐ ܚܘܪܙܐ ܩܕ ܠܡܕܐ ܟܡܐ ܓܢܝ، ܟܡܐ ܟܡܐ ܓܢܝ ܝܬܝܒܐ، ܐܝ ܐܘܢܐ ܕconcert ܗܘܝܐ ܐܘܚܟܐ ܡܠܝܬܐ، ܩܕ ܐܢܫ̈ܐ ܬܢܝ ܬܪܝ ܓܗ̈ܐ ܛܠܘܢ ܠܗ، ܬܠܬܐ ܓܗ̈ܐ ܛܠܘܢ ܠܗ. ܥܒܕ ܪܒܐ ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܚܘܪܙܢ. ܐܝܬܠܝ ܗܝܒܝ ܚܕܟܡܐ ܬܚܡܢܝܬ̈ܐ، ܚܕܟܡܐ ܒܘܩܪ̈ܐ ܩܕ ܐܝܬ ܗܘܐ ܠܘܟܘܢ ܐܚܢܢ ܗܘܚ ܓܘܘܒܐ، ܘܗܪ ܒܗܝ ܥܕܢܐ ܣܢܝܩܐ ܕܣܢܕܬܐ ܕܝܘܟܘܢ ܝܘܚ. ܠܐܟܐ ܐܢܐ ܐܕܘܪܕ ܬܘܡܢ ܘܪܒܝ ܩܫܐ ܫܡܘܐܝܠ ܚܢܓܠܕܝ ܒܫܒܩܘܟܘܢ ܝܘܚ ܒܫܝܢܐ ܗܠ ܚܘܪܙܐ ܕܥܬܝܕ. ܦܘܫܘܢ ܒܫܠܡܐ. ܡܪܝܐ ܒܪܟ ܠܘܟܘܢ، ܪܡܫܘܟܘܢ ܒܫܝܢܐ. ܢܬܐ ܕܕܘܡܝܐ ܕܡܠܐܟܝܬ̈ܐ ܡܢ ܕܪܕܐ ܒܠܝܠܝ، ܐܝܬܠܝ ܕܪܕܐ ܬܢܚܝܬ̈ܐ ܡܢ ܕܪܕܐ ܒܠܝܠܝ. ܡܪܐ ܠܝ ܒܓܘ ܒܬܘܠܬ̈ܐ ܡܢ ܕܪܕܐ ܒܠܝܠܝ، ܡܪܐ ܠܝ ܒܓܘ ܒܬܘܠܬ̈ܐ ܡܢ ܕܪܕܐ ܒܠܝܠܝ. ܓܘ ܛܘܪ̈ܢܐ ܓܘ ܕܫܝܬ̈ܐ ܡܢ ܕܪܕܐ ܒܠܝܠܝ، ܐܝܟ ܫܝܕܢܐ ܓܘ ܡܫܬܐ ܡܢ ܕܪܕܐ ܒܠܝܠܝ. ܡܪܐ ܠܝ ܒܓܘ ܒܬܘܠܬ̈ܐ ܡܢ ܕܪܕܐ ܒܠܝܠܝ، ܡܪܐ ܠܝ ܒܓܘ ܒܬܘܠܬ̈ܐ ܡܢ ܕܪܕܐ ܒܠܝܠܝ. ܛܒܘܠܐ ܓܘ ܫܘܫܢ̈ܐ ܡܢ ܕܪܕܐ ܒܠܝܠܝ، ܓܘ ܟܘܟܟ̈ܐ ܐܠܥܕܪܢܐ ܡܢ ܕܪܕܐ ܒܠܝܠܝ، ܡܪܐ ܠܝ ܗܕܝܐ ܟܠܬܝ ܡܢ ܕܪܕܐ ܒܠܝܠܝ، ܡܪܐ ܠܝ ܗܕܝܐ ܟܠܬܝ ܡܢ ܕܪܕܐ ܒܠܝܠܝ. ܓܢܬܘܢ ܛܝܠܝ ܗܡܪܐ ܠܝ ܡܢ ܕܪܕܐ ܒܠܝܠܝ، ܠܐ ܡܨܝ ܠܗܘܢ ܡܛܝ ܠܗܒܪܝ ܡܢ ܕܪܕܐ ܒܠܝܠܝ، ܡܪܐ ܠܝ ܗܕܝܐ ܟܠܬܝ ܡܢ ܕܪܕܐ ܒܠܝܠܝ، ܡܪܐ ܠܝ ܗܕܝܐ ܟܠܬܝ ܡܢ ܕܪܕܐ ܒܠܝܠܝ. ܨܝܕܐ ܕܛܠܢܐ ܕܐܬܘܪ̈ܝܐ ܦܐܘܐ ܕܐܪܝܙܘܢܐ ܡܩܪܘܒܐ ܝܠܗ ܚܕܐ ܡܫܬܘܬܐ ܕܪܫܐ ܕܫܢܬܐ ܩܐ ܙܘܝܚܐ ܕܚܬܡܬܐ ܕܫܢܬܐ 2013 ܘܩܐ ܫܪܝܬܐ ܕܫܢܬܐ ܚܕܬܐ 2014. ܝܘܡܐ ܕ31 ܒܝܪܚܐ ܕܟܢܘܢ ܩܕܡܝܐ 2013. ܬܪ̈ܥܢܐ ܒܬ ܦܝܫܝ ܦܬܝܚ̈ܐ ܣܥܬ 7 ܒܪܡܫܐ. ܐܗܐ ܡܫܬܘܬܐ ܒܬ ܫܩܠܐ ܫܘܦܐ ܓܘ Embassy Suites، 2577 West Greenway Avenue, Phoenix, Arizona. ܙܡܪ̈ܐ ܡܘܚܒ̈ܐ ܩܐ ܕܐܗܐ ܡܫܬܘܬܐ ܒܚܒܫܐ ܝܢܐ ܡܢ ܐܘܓܝܢ ܒܝܬ ܣܡܘ ܡܢ ܡܕܝܢܬܐ ܕܠܘܣ ܐܢܓܠܣ ܥܡ ܡܢܨܘܪ ܩܘܪܝܩܘܣ. ܛܝܡܐ ܕܦܬܩܐ ܝܢܐ 70 ܕܘܠܪ̈ܐ ܥܡ ܚܕ ܪܡܫܐ، ܘ3 ܕܘܠܪ̈ܐ ܩܐ ܫܒܪ̈ܐ ܡܢ ܫܢ̈ܐ ܕ6 ܗܠ 12. ܐܢ ܒܥܝܬܘܢ ܩܢܝܬܘܢ ܦܬܩ̈ܐ، ܡܨܝܬܘܢ ܩܪܝܬܘܢ ܩܐ ܡܝܩܪܐ ܒܝܬܘܢ ܠܡܢܝܢܐ ܕ623-698-7412. ܬܝܡܘܢ ܡܙܝܚܚ ܠܗ ܫܢܬܐ ܚܕܬܐ ܡܘܕܠܐ. ܣܝܪܐ ܕܥܘܕܪܢܐ ܐܬܘܪܝܬܐ ܒܦܐܘܐ ܕܫܝܟܓܘ ܡܩܪܘܒܐ ܝܠܗ ܚܕܐ ܡܫܬܘܬܐ ܒܢܣܒܬ ܕܥܐܕܐ ܕܡܘܠܕܢ ܦܪܘܩܢ ܝܫܘܥ ܡܫܝܚܐ، ܝܘܡܐ ܕܫܒܬܐ، 28 ܒܝܪܚܐ ܕܟܢܘܢ ܩܕܡܝܐ 2013 ܠܡܪܢ، ܣܥܬ 7:30 ܒܪܡܫܐ ܘܗܠ 2 ܩܕܡܬܐ. ܘܐܗܐ ܡܫܬܘܬܐ ܒܬ ܫܩܠܐ ܫܘܦܐ ܓܘ ܒܢܝܢܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܒܣܟܘܟܝ، 9131 Niles Center Road. ܙܡܪܐ ܩܐ ܕܐܗܐ ܡܫܬܘܬܐ ܝܠܗ ܙܡܪܢ ܡܘܚܒܐ ܗܕܝܠ ܬܐܘܡܐ، ܘܛܝܡܐ ܕܦܬܩܐ ܝܠܗ 20 ܕܘܠܪ̈ܐ ܥܡ ܚܕ ܪܡܫܐ. ܘܡܨܝܬܘܢ ܩܢܝܬܘܢ ܠܦܬܩܘܟܘܢ ܡܢ Sommer Groceries, Arax Food, Ashtar Market, Oakton Bakery. ܐܝܬܠܢ ܣܒܪܐ ܒܬ ܚܙܚ ܠܦܬܘܬܘܟܘܢ ܚܠܝܐ ܒܡܫܬܘܬܐ.